ເອກ ອັນນີ້ ອັນນັ້ນນະໝວກ. ຢູ່ໃກ້ໆລູກພີ່ຫັ້ນແຫຼະ ແລ້ວແຕ່ສຸກຈັ່ງຊີ້ແລ້ວ. ແລະ ສຳລັບການທຳບຸນ ທຳທານ ທຳກຸສົນຕ່າງໆ ຢ່າປະໝາດ ຢ່າປະໝາດ. ເມື່ອເຮົາມີໂອກາດແລ້ວ ຢ່າພາດກັບມັນ ເຮັດໄປເຖາະ ໄປເຖາະ. ທີ່ພວກເຮົາໄດ້ມາເກີດໃນປະເທດອັນສົມຄວນ ຫຼື ສະຖານທີ່ທີ່ອັນສົມຄວນ ກະເພາະວ່າບຸນກຸສົນນີ້ເດ້ ເປັນຕົວໜູນນຳມາ ໄດ້ເກີດໃນປະເທດອັນສົມຄວນ ຖິ່ນອີສານ ຫຼື ປະເທດໄທ ໄປຈັ່ງຊີ້ນະ. ເພິ່ນ ເພາະວ່າກອງບຸນກອງກຸສົນທີ່ພວກເຮົາເຮັດໄວ້ ທາດດີ ກໍຄືພວກມີຈິດໃຈດີງາມເໝືອນກັນ ເກີດຄວາມສົມດຸນລົງຜິດດຽວກັນ ເປັນທາງທີ່ເປັນກຸສົນ ກໍໄຫຼມາລວມກັນເອງ. ນີ້ແຫຼະເອີ້ນວ່າໄຫຼມາລວມກັນເອງ. ເຮັດບໍ່ໃຫ້ໄປຕົກໄປໃນສູ່ທີ່ຊົ່ວ ສັງຄົມທີ່ຊົ່ວ. ແມ່ນຊິໄປຕົກຢູ່ເປັນບາງຄັ້ງບາງຄາວ ແຕ່ວ່າເມື່ອໄດ້ຍິນກະແສສຽງທຳໃນ ຊິເຄີຍເຮັດຮ່ວມກັນ ມັນຍັງດຶງດູດມາເອງດອກ. ຢູ່ໄກປານໃດກໍມາ ຈັ່ງຊັ້ນແຫຼະ. ຖືວ່າເຮົາມີກຳເປັນເຜົ່າພັນ ຮຽກວ່າເປັນກຸສົນລະກຳ ທີ່ເອີ້ນເຜົ່າພັນ ຄືທຳຮ່ວມກັນ. ເຮົາມີກຳເປັນທາຍາດ ຄືການກະທຳຂອງເຮົາເອງ ດຶງດູດເຮົາມາເອງ. ຄືເຮົາມາທຳບຸນຮ່ວມກັນໃນການອຸທິດຫາມານດາບິດານີ້ແຫຼະ. ບໍ່ແມ່ນແຄ່ວ່າເຮົາມີແມ່ແຄ່ວ່າຊາດນີ້ຊາດດຽວເດ້. ມີມາມາກມາຍແລ້ວ ນັບບໍ່ໄດ້ແລ້ວ. ບາງຄົນກໍຕົກຢູ່ເປັນກັບເປັນກັນລະ ນັ້ນແຫຼະ. ສຳລັບຄົນທີ່ມີໂອກາດໄດ້ເຮັດແບບນີ້ ຄົນທີ່ເອີ້ນວ່າຄົນກະຕັນຍູ ຮູ້ຄຸນມານດາບິດາ ຍ່ອມມີຄຸນນະທຳຢ່າງອື່ນເປັນເຄື່ອງປະກອບ. ເປັນພະຫະສູດ ໄດ້ຍິນໄດ້ຟັງ ຮູ້ເຫັນຕາມຄວາມເປັນຈິງນະ ແລ້ວກໍໃຫ້ນ້ອມນຳເຂົ້າໄປສູ່ການເຫັນອະລິຍະສັດສີ່ພ້ອມ ຄືເຫັນທຸກ ເຫັນເຫດແຫ່ງທຸກ ແລະ ທຸກດັບໄປ ແລະ ຫົນທາງແຫ່ງການດັບທຸກນັ້ນເອງ. ນັ້ນແຫຼະ ຈຶ່ງວ່າມັນຊິຍົກຈິດເຮົາຂຶ້ນມາເອງ. ຖ້າຈະພູດເຖິງວ່າຄົນທີ່ບໍ່ຮູ້ເລື່ອງນີ້ເລີຍ ບໍ່ເຮັດແບບນີ້ເລີຍນັ້ນນະ ຄືວ່າພໍ່ແມ່ໃນເຈັດຊາດ ຫຼື ຫຼາຍກວ່ານັ້ນ ຈັ່ງວິ່ງ ວອນນຳຫາສ່ວນບຸນສ່ວນກຸສົນເດ້. ຄົນທີ່ມັນຕົກທຸກໄດ້ຍາກ ໃຈມັນຊິຈົດຈ່ອເດ້ ຈົດຈ່ອໃຫ້ຄົນມາຊ່ອຍ. ມັນຢາກພົ້ນຈາກຄວາມເຈັບປວດ ມັນຈະພົ້ນຈາກຄວາມທໍລະມານຈັ່ງຊີ້ແໝ ແລ່ນຫາລູກເດ້. ແຕ່ວ່າອັນຈິດໃຈຂອງລູກຜູ້ນັ້ນບໍ່ເຄີຍມີບຸນກຸສົນ ຄືບໍ່ຄິດວ່າຊິມາທຳເຮັດແນວຈັ່ງຊີ້ ເລັງຫາຕາມໝ່ອງໃດກໍບໍ່ເຫັນ. ຮູ້ຊະຕາກຳຊີວິດເຈົ້າຂອງຄືເກົ່າເດ້ບາດນີ້. ວິດມື້ນີ້ ພົ້ນໃນຄືນນີ້ ລົງນະລົກອີກ ກູກໍໄຫ້ຮ້ອງໄປລະ. ມັນກໍຈັ່ງວ່າພວກເຮົາມີຫຍັງເຮັດກໍເຮັດໄປເຖາະນະ ສະຫຼະຄວາມເຫັນແກ່ຕົວ ສະຫຼະເວລາ ສະຫຼະເວລາກະມາໃນການທຳບຸນທານ ກໍສະຫຼະກິເລດນັ້ນແຫຼະ ແຕ່ວ່າມາເອົາສິ່ງທີ່ມັນເປັນບຸນກຸສົນ ເປັນຄວາມຈິງເດ້. ແລ່ນຫາລູກຫາເຕົ້າ ຈິດວິນຍານພໍ່ແມ່ນັ້ນ ແລ່ນຫາວັດນັ້ນ ແລ່ນຫາວັດນີ້ກໍບໍ່ມີ. ບໍ່ໄດ້ວ່າແຕ່ວ່າແລ່ນຫາວັດດອກ ເວົ້າຕົງໆ ຄືໃຈຂອງເຂົາບໍ່ສົ່ງກະແສອອກໄປທາງບຸນກຸສົນ ທີ່ຈະນຶກເຖິງມານດາບິດາເລີຍນີ້ ເສົ້າເດ້. ນັ້ນແຫຼະ ຈັ່ງຊັ້ນແລ້ວ ແຕ່ວ່າໃຈຂອງຄົນທີ່ມີກະຕັນຍູຢູ່ແລ້ວ ເພາະເປັນພະຫຸສູດ ຫຼື ເປັນຜູ້ມີສຸຕະ ຄືການໄດ້ຍິນໄດ້ຟັງແລ້ວ ຄ່ອຍຄິດພິຈາລະນາເຫັນຕາມຄວາມເປັນຈິງແລ້ວ ໃຈກໍເລີ່ມເປັນກຸສົນ ເອີຍ ກູໄປເຮັດຄືເພິ່ນວ່າກັນນາ ນີ້ ໃສ່ຊື່ກະແສໄປລະເດ້. ຄວາມຄິດມັນເລັວເດີ ຍິ່ງເປັນໂລກ ໂລກທິບ ໂລກຈິດ ໂລກທາງວິນຍານຈັ່ງຊີ້ ເຂົາບໍ່ໄດ້ໃຊ້ປາກເວົ້າກັນເດ້ ແຕ່ມັນຮູ້ເລື່ອງກັນ ໃຊ້ຄວາມຮູ້ສຶກຄຸຍກັນເລີຍ. ຄືວ່າຊັງເດ້ຈັ່ງຊີ້ ມັນຄືຊິຮູ້ກັນໂລດເດ້ ເຂົ້າໃຈບໍ່ລະ? ຮັກເດ້ຈັ່ງຊີ້ ມັນກໍຮູ້ກັນໂລດເດ້. ຄິດເຖິງເດ້ ຢາກທຳບຸນຫາ ມັນກໍຮູ້ກັນໂລດເດ້. ແຕ່ປຽບທຽບງ່າຍຄືເຮົາຄິດເຖິງບ້ານເຮົານັ້ນແຫຼະ ມັນກໍເຖິງປັບໂລດ. ນີ້ ເອົາສິ່ງທີ່ຕົວເອງຮູ້ເຫັນໄດ້ ຢາກບໍ່ລະ? ໜ້າເສຍດາຍໂອກາດຂອງຄົນຫຼາຍໆຄົນ ທີ່ບໍ່ຮູ້ຈັກຄວາມສຳຄັນໃນມື້ນີ້ ຊຶ່ງເປັນມື້ພິເສດ. ໜ້າເສຍດາຍໂອກາດ ໜ້າຈະເປັນເຮົານີ້ແຫຼະ ຕັ້ງໃຈໃນການພາກະທຳບຸນເຖິງມານດາບິດາ ຄືຊິເປັນວັດດຽວໃນປະເທດນີ້ ຫຼື ໂລກນີ້ສຳລັບຕອນນີ້ ເຂົ້າໃຈບໍ່ລະ? ເປັນໝ່ອງດຽວນີ້ແຫຼະ. ຄິດຄົ້ນແລ້ວຄິດຄົ້ນອີກ ຊິນຳອອກມາສະແດງບໍ່ໜໍນະ. ທີ່ຈິງເຮົາເຮັດມານານແລ້ວເດ້ ຮູ້ຈັກມານານແລ້ວ ເຮັດມາຕະຫຼອດ ຕະຫຼອດນະ ເຮັດມາຕະຫຼອດນັ້ນແຫຼະ. ຈັ່ງວ່າ ຕອນເຮົາມາຕັ້ງວັດໃໝ່ໆນີ້ ປີໃດ 63 ເນາະ ປີ 63 ນະ ທີ່ວ່າເປັນໂຕຄົນນີ້ໄດ້ຍ່າງລົງໄປຫາພໍ່ຫາແມ່ນັ້ນ ຊຶ່ງໃນຊາດປັດຈຸບັນ ເຮົາບໍ່ໄດ້ແມ່ນລູກເພິ່ນ ແຕ່ວ່າເຮົາເປັນຫຼານເພິ່ນ ເຂົ້າໃຈບໍ່ລະ? ຄືພໍ່ໃຫຍ່ນວນຈັ່ງຊີ້ແໝ ພວກພໍ່ໃຫຍ່ນວນ ພໍ່ໃຫຍ່ນ້ອຍ ແມ່ໃຫຍ່ວານ ພໍ່ໃຫຍ່ສວນ ພໍ່ໃຫຍ່ມິ່ງ ແມ່ໃຫຍ່ບູ້ ແມ່ໃຫຍ່ໂມ້ ຈັ່ງຊີ້ແໝ ເປັນຄົນເຮົາດີໆເດ້ ຢູ່ຫຼັກກຸຕິຫຼັງນັ້ນແຫຼະ. ແຕ່ກີ້ຢູ່ໝ່ອງຄົວ ໝ່ອງເຂົາດັງໄຟເຮັດແນວກິນ ປະມານຕີ 4 ປະມານຕີ 4 ດີໃຈເຂົາເຈົ້າມາ ໝ່ອງກໍໄຜ່ຮົກໆ ກໍບໍ່ເປັນກໍໄຜ່ຮົກໆເດ້ ເປັນລານເປັນແປນກວ້າງໆເດ້. ພໍ່ໃຫຍ່ມັນລະລົງໄປກອດເອົາດີໆນີ້ລະ ໂຕຄົນເຮົາຈັ່ງຊີ້ໄດ້ລົງໄປຈັບກັນເອົາເລີຍນີ້. ນັ້ນແຫຼະ ຈັ່ງວ່າພິສູດໂດຍໂຕເຮົາເອງພ້ອມ. ພໍ່ໃຫຍ່ຂຽວກໍເຫັນ ພໍ່ໃຫຍ່ຂຽວນອນຢູ່ຂ້າງໆ ໃກ້ໆນັ້ນລະ. ພໍ່ໃຫຍ່ຂຽວກັບອາຈານກໍໄປໜໍ ຍ່ອງໆໄປເບິ່ງ ມັນເປັນອັນ ຄືຫຍັງຂາວຈານຜ່ານຢູ່ນີ້ແຫຼະ ວາຍ ວ່າຊັ້ນ. ເຫັນແຕ່ສຽງດັງຕຶງຕັງ ໂດດເຂົ້າປະຕູ ໂດດເຂົ້າຫ້ອງອັນນັ້ນດັງຕຶງຕັງ ແລ້ວລົງໄປຈັບ ຄືຄົນຈັບຄົນດຽວນີ້ແຫຼະ ເປັນແບບນັ້ນຈິງໆເດ້. ໂອ້ ໂອ້ ໂອ້ຍ ຢ່າກອດພໍ່ ຢ່າກອດພໍ່ ເພິ່ນວ່າ ບວດແລ້ວຢ່າກອດພໍ່. ເອົ້າ ບວດຕົວະຫາກອດ ເພິ່ນວ່າ ມັນດີໃຈ ເຫັນບໍ່? ມັນກໍຖາມນັ້ນ ຜູ້ນັ້ນ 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 ຖາມໄປເລື້ອຍ. ບາດເຮົາມາລະລຶກຮູ້ຄືນຫຼັງວ່າ ເຂົາຄືພໍ່ຄືແມ່ເຮົາມາໃນອະດີດ ນີ້ ຊາດນີ້ບໍ່ໄດ້ເປັນລູກເຂົາເຈົ້າ ແລ້ວກໍເກີດມານ້ອຍໆໜຶ່ງທີ່ບາງຄົນບໍ່ເຫັນຮອດໜ້າເດ້. ແມ່ໃຫຍ່ບູ້ຈັ່ງຊີ້ ແມ່ຂອງແມ່ໃຫຍ່ນາງເດ້ ເຮົາໄປທັນເດ້. ແມ່ໃຫຍ່ນາງກໍໄດ້ນ້ອຍໜຶ່ງເດ້ ແມ່ໃຫຍ່ສີກໍເອົາຄາບແອວຢູ່ ແນ່ ຄືຮູ້ຈັກຊັ້ນ ຈັ່ງຊັ້ນຕົວະ. ແມ່ໃຫຍ່ໂອດຜູ້ນັ້ນ ແມ່ໃຫຍ່ບູ້ພຸ້ນ ຢູ່ບ້ານຢ່າງອື່ນ ບ້ານອື່ນພຸ້ນຕົວະ ຍັງຮູ້ຈັກ ຈັ່ງຊີ້ແຫຼະ. ມາລະລຶກ ເຄີຍເປັນແມ່ຊາດນັ້ນຊາດນີ້ກໍວ່າໄປ ນີ້ມັນຕໍ່ກັນນີ້ແຫຼະ. ນີ້ເຫັນບໍ່? ມີກຳເປັນ ມີຄວາມຮັກຄວາມອາໄລ ມີຄວາມຜູກພັນ ເກີດຢູ່ໃນເຄືອຍາດ ເປັນຄວາມຮັກຄວາມຜູກພັນນະ ເກີດຢູ່ໃນເຄືອຍາດນັ້ນແຫຼະ. ເຂົາເຈົ້າກໍເປັນເຄືອຍາດກັນມາກ່ອນນະ ຈັ່ງຊັ້ນແລ້ວ. ມັນແມ່ໃຫຍ່ໂມ້ ມັນຮູ້ຈັກບໍ່? ຮູ້ຈັກເສີຍເດ້. ຈັ່ງຊີ້ຕົວະ ເອົາຕົວເອງນີ້ແຫຼະມາພິສູດເອງ ແລ້ວເວົ້າໃຫ້ຟັງ ໃຫ້ທຸກຄົນໝັ້ນໃຈ ໃຫ້ທຸກຄົນໝັ້ນໃຈນຳ ເປັນແນວທາງ. ແມ່ໃຫຍ່ນ້ອຍ ແມ່ໃຫຍ່ວານ ກໍບໍ່ໄດ້ແມ່ນລູກເພິ່ນ ແຕ່ວ່າເປັນຫຼານເພິ່ນ. ພໍ່ໃຫຍ່ມິ່ງກັບແມ່ໃຫຍ່ເບົາ ກໍຊິວ່າເປັນພີ່ນ້ອງກໍວ່າບໍ່ເປັນ ແຕ່ວ່າຮັ່ງຮູ້ຈັກກັນ ຜູກພັນກັນ ຫາກິນໃນນາເພິ່ນແຫຼະ ຈັ່ງຊັ້ນແຫຼ້ວ. ພໍ່ໃຫຍ່ມິ່ງກັບແມ່ໃຫຍ່ເບົາຈັ່ງຊີ້ ຕອນມາຮູ້ແລ້ວ ເຂົາເຈົ້າເປັນພໍ່ເປັນແມ່ເຮົາມາຊາດນັ້ນຊາດນີ້ ແນ່ ມັນກໍໄລ່ກັນໄປຫັ້ນແຫຼະ. ເຫັນບໍ່? ມັນກໍເກີດ ມັນກໍກ່ຽວກັນມາຄືເກົ່າ ກັບມາພົບກັນອີກໃນຊາດນີ້ ຫາກບໍ່ແມ່ນລູກເພິ່ນກໍຕາມ ກໍມີຄວາມຈັ່ງຊັ້ນ ມີຄວາມຜູກພັນເປັນແບບນັ້ນ. ຈັ່ງມາຮູ້ນະ. ມັນຊິໄປເກີດທັນບໍ່ ແມ່ໃຫຍ່ຫຍັງ ແມ່ໃຫຍ່ໝໍ້ ຊິໄປເກີດທັນບໍ່ ແມ່ໃຜບຸ ອັນໃນຊາດນີ້ ແຕ່ກໍແມ່ເຮົາໃນຊາດທີ່ແລ້ວນະ ແມ່ໃຫຍ່ບູນີ້ ພຸ້ນ ຢູ່ບ້ານອື່ນພຸ້ນ ຈັ່ງຊັ້ນແຫຼະ. ແຕ່ວ່າຕອນເພິ່ນຍັງມີຊີວິດຢູ່ນັ້ນນະ ເຮົາກໍເປັນເດັກນ້ອຍ ນ້ອຍກວ່ານີ້ດອກ ຕອນທີ່ຈື່ໄດ້ ມັນມີຄວາມຮູ້ສຶກຢູ່ເດ້ວ່າຜູ້ນີ້ຄືແມ່ ມັນເປັນຂອງມັນນະ ຊັ້ນ ເປັນຄວາມຮູ້ສຶກວ່າຜູ້ນີ້ຄືແມ່ນະ ເປັນຄິດຮອດ ເປັນເຄົາລົບ ເປັນນັບຖື ເປັນເຫັນເພິ່ນເຖົ້າແລ້ວ ເປັນເຫຼືອໂຕນ ເປັນຢາກໄຫ້ໂລດນະ ມັນຊິເປັນອອກມາຈັ່ງຊີ້ນະ. ນັ້ນແຫຼະ ຈັ່ງວ່າ ບໍ່ແມ່ນວ່າເຮົາມີພໍ່ມີແມ່ສະເພາະຊາດນີ້ຊາດດຽວເດ້ ມີມາມາກແລ້ວ ມີມານານແລ້ວ. ບໍ່ແມ່ນວ່າແຕ່ພໍ່ແມ່ເຮົາເປັນຄົນເດ້ ບາງທີກໍໄປເກີດເປັນສັດ ຈັກວ່າລະ ເປັນງົວເປັນຄວາຍມັນນັ້ນແຫຼະ ຜູກພັນໄປຈັ່ງຊັ້ນກໍມີເດ້. ແຕ່ວ່າບາດເຂົາເຈົ້າສະແດງໂຕຂຶ້ນມາກໍເປັນ ສະແດງເປັນຄົນ ສະແດງເປັນໂຕຄົນຂຶ້ນມາ ສະແດງພາບເກົ່າກ່ອນທີແລກ ແລ້ວກໍສະແດງພາບປັດຈຸບັນດູ ເປັນສາວເປັນບ່າວເບິດ ມີແຕ່ຜູ້ງາມໆ ບາດນີ້. ທີແລກສະແດງພາບຊາດທີ່ເຮົາເຄີຍຕິດຕາ ແຕ່ວ່າຜູ້ບໍ່ເຄີຍເຫັນນີ້ ທີ່ຍັງສະແດງໄດ້ ກໍຍັງຮູ້ວ່າເປັນໜ້າຕາຈັ່ງໃດ ບໍ່ໄດ້ມີຮອດຮູບຖ່າຍເດ້. ສະໄໝຕະກີ້ບໍ່ມີຮູບຖ່າຍເດ້ ແຕ່ເຮົາໄດ້ຖ່າຍຮູບກັນຕອນໄດ້ປີດຽວມັ້ງ ກໍຍັງມີສ່ຳນັ້ນເດ້ ນັ້ນ ຫາຍາກກະດອກພາບຖ່າຍ ແລ້ວກໍຍັງຮູ້ຈັກ ນັ້ນແຫຼະ ມັນເປັນຈັ່ງຊັ້ນ ຄືວ່າທຸກຄົນນັ້ນນະ ມີບຸນອີ່ຫຍັງ ເພິ່ນພາເຮັດຫຍັງກໍເຮັດໄປເຖີດ ຢ່າງໜ້ອຍເປັນຂອງເຮົາ ເຮົາເຮັດເອງ ເຂົ້າໃຈບໍ່ລະ? ຢ່າງໜ້ອຍກໍເປັນຂອງເຮົາ ຢ່າງຫຼາຍກໍເຜື່ອແຜ່ໄປສູ່ຜູ້ອື່ນໄດ້. ຊ່ວງເຊົ້າຄືຈັ່ງເຮົາ ມານດາບິດາເຮົາເນັ້ນແມ່ນບໍ່ລະ? ແຕ່ວ່າຊ່ວງເຢັນນີ້ເປັນຂອງສັບພະສັດທົ່ວໄປ ແມ່ນບໍ່ນີ້? ຊ່ວງເຢັນລວມຢ່າງໜຶ່ງ ຫຼືວ່າເພິ່ນພາອຸທິດບຸນຢູ່ ຂໍຜົນທານບຸນກຸສົນຄວາມດີທີ່ທ່ານທັງຫຼາຍເຫຼົ່າໃດ ຈົ່ງເຖິງແດ່ສັບພະສັດທັງຫຼາຍ ໄມ່ມີທີ່ສຸດ ໄມ່ມີປະມານ ທຸກໝູ່ເຫຼົ່າບັນດານີ້ ທີ່ເພິ່ນພາເຮົາອຸທິດແຫຼະ ພະນຳ ແມ່ນບໍ່ລະ? ຈັ່ງຊັ້ນແຫຼະ ບາດນີ້ຊິເປັນກະຈາຍອອກໄປ ຈັ່ງຊັ້ນ ໄປພູດເຖິງຍາມມື້ແລງ ບໍ່ເຖິງພຸດທະການ ຕອນເຊົ້າໃຫ້ທານຖວາຍຂອງມານດາບິດາ ພຸດທະເຈົ້າສະແດງທຳອະນຸພິກະຖາ ຕອນເຢັນຄົນກະເທິງກະເຈົ້າຟ້າມະຫາກະສັດ ທຸກຢ່າງທຸກຄົນນະ ໄຫຼເຂົ້າມາຟັງທຳ ພຸດທະເຈົ້າກໍສະແດງທຳຊີ້ ແລ້ວກໍອຸທິດແຜ່ອອກໄປສູ່ສັບພະສັດທັງຫຼາຍ ນີ້ ນີ້ເຮົາກໍນຳພຸດທະການແຫຼະ ແລ້ວກໍການທຳບຸນຂອງແຕ່ລະມື້ ແຕ່ລະມື້ ໃຫ້ມັນຕົງວັນນີ້ເດີ. ຫຼາຍໆວັດເຮັດສົມມຸດເອົາ ພິຕິເອົາ ຮູ້ຈັກພິຕິບໍ່? ພິຕິເອົາ ຢ່າງທີ່ເຮົາເຫັນຊັດເຈນມາອັນໜຶ່ງກໍຄື ຕັກບາດເທໂວ ອອກພັນສາແລ້ວ ສອງມື້ຈັ່ງຕັກ ຫ້າມື້ຈັ່ງຕັກ ຮຽກວ່າຕັກບາດເທໂວ ມັນບໍ່ຕົງມື້ ມັນຊິໄປໄດ້ຈັ່ງໃດນະ? ຈື່ໄວ້ນີ້ເດີ ຜູ້ໃດເປັນເຈົ້າອາວາດທາງໃດກໍດີ ມັນບໍ່ຕົງມື້. ວັນທີ່ເປີດສາມແດນໂລກະທາດຈິງໆ ໝາຍເຖິງວ່າມະນຸດ ເທວະດາ ນະລົກເຫັນກັນນີ້ 15 ຄ່ຳເດືອນ 11 ວັນອອກພັນສາ ໝາຍເຖິງວັນທີ່ພະພຸດທະເຈົ້າສະເດັດລົງຈາກດາວະດຶງ ມື້ດຽວເທົ່ານັ້ນ. ບາງວັດເຈັດມື້ພຸ້ນຈັ່ງໄປເຮັດ ແມ່ນບໍ່ລະ? ເຂົາປິດແລ້ວ. ນັ້ນແຫຼະ ມື້ນັ້ນກໍເປັນມື້ໜຶ່ງທີ່ນະລົກ ໂລກນະລົກທັງເບິດນັ້ນ ເປີດໃຫ້ສັບພະສັດ ສັດນະລົກທັງຫຼາຍ ອອກຫາສ່ວນບຸນສ່ວນກຸສົນກັບລູກກັບຫຼານ ກັບຍາດສະໜິດມິດສະຫາຍ ກັບຄົນທີ່ເຂົາທຳບຸນ ມື້ນັ້ນນະ ມະນຸດມອງເຫັນກັນກັບສັດນະລົກ ມອງເຫັນນະລົກ ນະລົກກໍເຫັນມະນຸດ ນະລົກກໍເຫັນເທວະດາ ເທວະດາກໍເຫັນທັງມະນຸດ ກໍເຫັນທັງນະລົກພ້ອມ ນີ້ ນັ້ນແຫຼະ ຖ້າຊິເວົ້າພູດເຖິງວ່າວັນເປີດສາມໂລກະທາດຈິງໆ ກໍຄືວັນອອກພັນສາ ມື້ພະພຸດທະເຈົ້າສະເດັດລົງຈາກດາວະດຶງ 15 ຄ່ຳເດືອນ 11 ຈະພາກັນມົ້ວຫຼາຍ ພິຕິເອົາຕົວະຄົນ ໃຊ້ຄຳວ່າຕັກບາດເທໂວ ເທໂວກໍເທວະດານັ້ນແຫຼະ ເທໂວກໍເລີຍ ຈັກວ່າລະ ເທວະດາມາສົ່ງພຸດທະເຈົ້າ, ພົມເຮັດເປັນບັນໄດແກ້ວ, ເທວະດາເຮັດເປັນບັນໄດທອງ ຈັ່ງຊີ້ນະ. ເທວະດາອີກພວກໜຶ່ງເຮັດເປັນບັນໄດເງິນ. ເມື່ອມາລົງເຖິງພື້ນແລ້ວ ໝູ່ນາກຈັ່ງລອງຮັບຕີນເພິ່ນດອກ. ອັນນັ້ນຕ່າງຫາກ ມາຂໍສ່ວນບຸນສ່ວນກຸສົນນັ້ນກໍດີ ມີຄືກັນ. ແຕ່ວ່າເຮົາບໍ່ໄດ້ເວົ້າໃຫ້ເຖິງຄວາມສັກສິດວ່າຊິດົນບັນດານຫຍັງ ອັນນີ້ຕັດອອກ ບໍ່ຢາກເວົ້າເຖິງ. ເວົ້າເຖິງກໍເປັນບ້າມາແຕ່ດົນແລ້ວ ຄົນກໍເລີຍເນາະ ພາສາອັນນີ້ງູ. ນັ້ນແຫຼະ ຖ້າຈະພູດເຖິງຕັກບາດເທໂວ ມັນມີມື້ດຽວເທົ່ານັ້ນແຫຼະ ມື້ເພິ່ນອອກຈາກພັນສາ ມື້ຕັກບາດເທໂວໂລຫະນະ ມື້ເພິ່ນສະເດັດລົງຈາກດາວດຶງ ກ້າວຂວາເທົ້າແລກລົງສູ່ພື້ນດິນນັ້ນ ທີ່ສັງກັດສະມະຫານະຄອນ ຢູ່ເມືອງສັງກັດສະ ນັ້ນແຫຼ້ວ. ອັນທີ່ເປັນພະທາດຢູ່ດຽວນີ້ ບໍ່ມີຜູ້ໃດສາມາດທີ່ຊິໄປຂຸດຄົ້ນໄດ້ເລີຍ ເຫັນບໍ່? ມັນເປັນທີ່ນາກເຂົາຫວງ ເຂົາໄດ້ໂກງໂຕຂອງເຂົາເອງ ເປັນເພື່ອໃຫ້ຢຽບຫຼັງເຂົາ. ພະເຈົ້າອະໂສກໄປເຮັດກໍບໍ່ໄດ້ ໃຜໄປເຮັດກໍບໍ່ໄດ້ ເຫຼືອເທົ່າດຽວນີ້ ຫຼືເປັນກອງໂພນນີ້ນະ ນັ້ນແຫຼະ ຢູ່ຈັ່ງຊັ້ນ. ເຂົາຂໍໄວ້ເປັນທີ່ລະລຶກ ຊັ້ນ ຈັ່ງວ່າ ຕັກບາດເທໂວຈັ່ງຊີ້ ທຸກຄົນໃຫ້ເຂົ້າໃຈວ່າມີມື້ດຽວ ບໍ່ແມ່ນເລື່ອນໄປເຈັດມື້ ບາງພວກເລື່ອນໄປ 10 ມື້ກໍມີ ບໍ່ຖືກຕ້ອງ ບໍ່ຕົງວັນ ຈັກວ່າລະ ຈັ່ງຊັ້ນຕົວະ ບໍ່ໄດ້ຕົງມື້ເດີ. ເຮົາຈຶ່ງເຮັດຕາມປະເພນີ ເຮົາເອົາຕາມປະເພນີ ພຸດທະປະເພນີ. ຄຳວ່າປະເພນີເຮົາ ຄືພະພຸດທະເຈົ້າເຮັດມາແນວໃດ ເຮົາກໍເຮັດຕາມນັ້ນແຫຼະ ມັນຈັ່ງຕົງວັນ ແລ້ວມັນຈັ່ງເປັນໄປຕາມນັ້ນ ເປັນໄປຕາມເຈດຕະນາທີ່ເຮົາຈະເຮັດໄປ ນັ້ນແຫຼະ ຈັ່ງວ່າ ມື້ຕັກບາດເທໂວອີກມື້ໜຶ່ງກໍເປັນວັນສຳຄັນຢູ່. ນີ້ເປັນວັນແຫ່ງສັບພະສັດທັງຫຼາຍທົ່ວໄປ ບໍ່ວ່າຈະເປັນມານດາບິດາ ປູ່ຍ່າຕາຍາຍ ຍາດສະໜິດມິດສະຫາຍ ເຈົ້າກຳນາຍເວນ ຕະຫຼອດທັງສັບພະສັດທັງຫຼາຍຜູ້ສະແຫວງຫາສ່ວນບຸນ ຈັກວ່າລະ ຕາຍແລ້ວມັນລໍແຕ່ກິນຜົນທານບຸນກຸສົນກຳດີຂອງຜູ້ອື່ນເທົ່ານັ້ນແຫຼະ. ພວກເບິດສິດແລ້ວໃນການທີ່ຊິເຮັດ ຈັກວ່າລະ ຖ້າຊິເຮັດກໍເຮັດໄວ້ຕອນເປັນມະນຸດ. ເທວະດາກໍມາຈາກມະນຸດ ຈັກວ່າລະ ພົມກໍມາຈາກມະນຸດ. ເທວະດາທີ່ມີປັນຍາ ເທວະດາຫຼືພົມທີ່ມີປັນຍາ ກໍອາໄສການໄດ້ຍິນໄດ້ຟັງທຳພະພຸດທະເຈົ້າເດີ. ສ່ວນເທວະດາອັນອື່ນທີ່ບໍ່ມີ ທີ່ບໍ່ເປັນພະຫຸສູດ ທີ່ບໍ່ເປັນສຸຕະ ທີ່ບໍ່ໄດ້ຍິນໄດ້ຟັງທຳຄຳສອນພະພຸດທະເຈົ້າ ເຂົາຊິຫຼົງເພີນໄປນຳການເສບກາມ ເຂົາຊິເພີນໄປຕອນນັ້ນ ເຂົາບໍ່ສົນໃຈຊິຟັງທຳດອກ ເຂົາບໍ່ສົນໃຈ. ແຕ່ວ່າເທວະດາພົມທັງຫຼາຍ ເຂົາຊິສົນໃຈຟັງເດ້ ເພາະວ່າເຂົາມີອຸປະນິໄສ ອຸປະນິໄສມັນເກີດຂຶ້ນ ອຸບັດຂຶ້ນພາຍໃນໃຈ ພາຍໃນຄວາມຮູ້ສຶກຂອງເຂົາແລ້ວ. ຄືຈັ່ງເຮົາສະແດງທຳຢູ່ນີ້ ຟັງເດ້. ອັນພວກທີ່ບໍ່ມີອຸປະນິໄສມາໃນການກ່ອນ ບໍ່ຟັງເດ້ ເສີຍ ຈັ່ງຊີ້ແຫຼະ. ນີ້ແຫຼະຈັ່ງວ່າມີບຸນມີກຸສົນຫຍັງ ເພິ່ນພາເຮັດ ເຮັດໄປເຖີ ຢ່າງໜ້ອຍເປັນຂອງເຮົາ ຈັກວ່າລະ. ຄືເພິ່ນ ຖ້າຈະເວົ້າປຽບທຽບເອົາງ່າຍໆ ເຫັນໆ ເຮົາເຄີຍຊ່ອຍເຫຼືອເດັກນ້ອຍແດ່ວ່ານີ້ ຕາມຄົນທີ່ມີຊີວິດຢູ່ດຽວນີ້ແຫຼະ ເຮົາໄປດູເຂົາ ດູເຂົາ ກໍເກີດຄວາມຕາຍໃຈສະບາຍໃຈໃນການວ່າ ຄົນຜູ້ນີ້ເປັນຄົນດີ ແມ່ນບໍ່ລະ? ຊັ້ນຕົວະ ຈັ່ງຊັ້ນ. ແຕ່ວ່າມີຫຍັງ ບັດນີ້ ສິ່ງທີ່ເຮົາເຮັດໄປນັ້ນແຫຼະ ສົມມຸດວ່າໄປຕົກທຸກໄດ້ຍາກຢູ່ບ້ານເຂົາ ເຂົາກໍຊ່ອຍເຫຼືອເຮົາເອງ ແມ່ນບໍ່ລະ? ກໍເພາະວ່າສິ່ງທີ່ຕົວເອງເຮັດໄວ້ນັ້ນເອງ. ຈັ່ງວ່າແຕ່ລະຄົນມີຫຍັງເພິ່ນພາເຮັດ ເຮັດໄປເຖີ ແຕ່ວ່າຕ້ອງເປັນສຳມາທິດຖິ ຕາມຄວາມເປັນຈິງ ທຽບທຳມະ ທຽບຄຳສອນພະພຸດທະເຈົ້າ. ພະພຸດທະເຈົ້າກັບພະທຳຄືອັນດຽວກັນນັ້ນແຫຼະ ເພິ່ນກໍນຳຄວາມຮູ້ຄືຄວາມຈິງອອກມາຈາກທຳມະຊາດທີ່ມັນເປັນຈິງ ແລ້ວເພິ່ນເປັນຜູ້ຄົ້ນພົບຄົ້ນພໍ້ກ່ອນ ເອີ້ນວ່າເຈົ້າແຫ່ງຜູ້ຮູ້. ທີ່ຈິງສິ່ງທີ່ມັນເປັນຈິງມັນມີຂອງມັນ ພະພຸດທະເຈົ້າເກີດບໍ່ເກີດກໍຊ່າງ ຄົນເຮົາເກີດມາຕາຍຄືເກົ່າ ອະນິດຈັງ ທຸກຂັງ ອະນັດຕາ ມີຢູ່ຈັ່ງຊັ້ນ. ຄວາມເຈັບໄຂ້ໄດ້ປ່ວຍກໍມີຢູ່ຈັ່ງຊັ້ນ ແຕ່ວ່າເຮົາບໍ່ຮູ້ຈັກວ່າເຮົາຊິລະງັບມັນແບບໃດຊື່ໆ ນັ້ນແຫຼະ. ມື້ຕັກບາດເທໂວອີກມື້ໜຶ່ງ ປົກກະຕິເຮົາກໍບໍ່ແມ່ນວ່າເຮົາຈັດເດ້ ເຮົາກໍບໍ່ໄດ້ປະກາດເດ້ ແຕ່ວ່າຄົນຈັກມາແຕ່ທາງໃດ ມາບັກຫຼາຍຄືມື້ນີ້ແຫຼະ. ທີແລກງຽບໆ ເຫງົາໆ ເປັນຄືຊິບໍ່ມີຄົນ ເຮົາກໍໄປບິນທະບາດປົກກະຕິໃນເມືອງພຸ້ນເນາະ. ກັບມາແມ່ນຫຍັງນໍ ບາດນີ້ອາກລາກຢູ່ ກໍໄດ້ລົງຕົວະ. ເອົາໄປມາແລ້ວຊິເປັນຈັດ ຈັກມາແຕ່ທາງໃດ. ບັກຫຼາຍເດ້ ບໍ່ທຳມະດາເດ້. ຄົນກໍສ່ຳໜຶ່ງ ອັນພວກເທວະດາກໍອີກຄືກັນເດ້ ເຫຼື້ອມນຳພວກເຈົ້ານັ້ນແຫຼະ ຮູ້ຈັກບໍ່ລະ? ທີ່ຈິງຄົນທີ່ສິນບໍ່ບໍລິສຸດເຂົາເໝັນຢູ່ເດ້ ແຕ່ວ່າເຂົາບໍ່ດົມດອກ ເຂົາເອົານຳພະ ພະເປັນຜູ້ຊົງຊານ ຮູ້ຈັກບໍ່ລະ? ຊົງຊານແລ້ວມັນເປັນສິນບໍລິສຸດເອງດອກ ຈິດໃຈມັນບໍ່ໄດ້ຄິດຢາກໄດ້ຢາກດີມີເປັນ ຢາກໂລບຢາກຂ້າໃຜດອກ. ນັ້ນແຫຼະ ເຂົາມານຳອັນນີ້ ເຂົາກໍທົນເອົາ ແຕ່ກໍແຊກຊຶມໃນເຮົານັ້ນແຫຼະ ແປກປະຫຼາດຢູ່ເດ້. ຈັ່ງຊັ້ນແຫຼະ ແຕ່ວ່າບໍ່ແປກດອກ ວ່າມັນເປັນປົກກະຕິແລ້ວ ເຮົາເຫັນເປັນປົກກະຕິຢູ່ແລ້ວ ແຕ່ວ່າເຮົາບໍ່ເຫັນເປັນປົກກະຕິທີ່ຊ້ອມເດ້. ຄືພະຍາຄອນລາວຊິຊ້ອມເດ້ ຖ້າເຮົາເວົ້າໃຫ້ຟັງ ສັງເກດເດີ ເທວະດາຈັ່ງໃດ ເຂົາບໍ່ຄ່ອຍກະພິບຕາ ວ່າເດ້ ຊ້ອມຕາຄົນເດ້ ບັດນີ້ ເຂົາຕີຄຸມຕາໃຫ້ຈັກມື້ແນ່ນອນ ຊ້ອມຕາເຂົາວ່າແມ່ນບໍ່ນໍຜູ້ນີ້ ແມ່ນບໍ່ນໍຜູ້ນີ້. ຄືແປກ ຄືຫຼາຍຄົນເຫັນນໍ ວ່າເດ້ເນາະ. ດຽວນີ້ເຂົາກໍຕີຄຸມຕາຈັກມື້ຢູ່ ຈະໄປຫາຮູ້ແຕ່ແນວຈັ່ງຊັ້ນຫຼາຍ. ໃຈເຈົ້າຂອງຫັ້ນບໍ່ຮູ້ເນາະ ຈະໄປຫາຮູ້ຊອກລັອກແຊກແລັກ. ດຽວບອກ ປະເພດຍັກຕີຄຸມຕາໃຫ້ຈັກບາດໃຫ້ໜ້າສະບາຍ. ເຂົາມາຈັ່ງຊັ້ນ ເຂົາບໍ່ເຮັດຫຍັງດອກ. ປະເພດຍັກກໍບໍ່ແມ່ນໃຈຮ້າຍເດ້ ແປວ່າຜູ້ມີຍົດໃຫຍ່ຊື່ໆເດ້ ຍັກຫັ້ນນະ. ພວກເຮົາມັນມາຊິນນຳໜັງຍັກກິນຄົນ ນຳໜັງສີ່ກຸມານຊື່ໆເດ້ ກັບເລື່ອງເລົ່າສືບຕໍ່ກັນມາຊື່ໆເດ້. ຈັ່ງຊັ້ນແຫຼະ ກໍເປັນການໄດ້ເສີມສ້າງບຸນບາລະມີຂອງຕົນເອງອີກຢ່າງໜຶ່ງ. ເຮົາອຸທິດບຸນທົ່ວໄປ ໃນວັນອອກພັນສາ ຄືການຕັກບາດເທໂວນັ້ນແຫຼະ. ອັນນີ້ເປັນມື້ໜຶ່ງ ເປັນມື້ທົ່ວໄປນະ ນະລົກມັນຢຸດທັງເບິດເລີຍ ຢຸດເບິດເລີຍ. ຄົນທີ່ມີຍາດສະໜິດມິດສະຫາຍ ທີ່ຄິດວ່າກູຊິໄປທຳບຸນຫັ້ນທຳບຸນນີ້ ປຶບ ພຸ່ງໄປເດ້ ພຸ່ງໄປນຳຜູ້ນັ້ນແຫຼະ ພຸ່ງໄປນຳຍາດເຈົ້າຂອງກ່ອນເປັນອັນດັບໜຶ່ງ ພຸ່ງໄປຫາ. ຄວາມຄິດນີ້ມັນຊິພຸ່ງໄປເລີຍນະ ພຸ່ງໄປຫາຜູ້ນັ້ນຜູ້ນີ້ ໄປລໍ. ແຕ່ວ່າບັດນີ້ພວກໄປທຳບຸນບັດນີ້ ກ່ອນທີ່ໃສ່ບາດນະ ອະທິຖານຂໍນັ້ນຂໍນີ້ ຕະພຶດຕະພື ເລີຍບໍ່ໄດ້. ນີ້ຄືບັນຫາ ເຂົ້າໃຈບໍ່? ນີ້ແຫຼະເປັນຫຍັງເຂົາຄືເນັ້ນແທ້ກັບທຳບຸນແລກຂອງ ທຳບຸນຂໍ. ເພາະຢາກ ໜຶ່ງ ປົດປ່ອຍຕົນເອງເປັນອັນດັບຕົ້ນແລກ ເຂົ້າໃຈບໍ່ລະ? ເຈົ້າຂໍຕະພຶດຕະພື ເຈົ້າຍັງຢາກໄດ້ນັ້ນຢາກເປັນນີ້ຢູ່ນີ້ແໝ ນີ້ແໝ. ເຈົ້າຍັງມີຄວາມເຫັນແກ່ໂຕຢູ່ ເຈົ້າບໍ່ສະຫຼະຄວາມຕະໜີ່ໃນຕົນເອງອອກໄດ້ເລີຍ. ເຈົ້າຍັງໄປຫວັງຜົນໃນທານ ເຈົ້າຍັງຢາກໄປຮັບຜົນຂອງທານ ເຫັນບໍ່ລະ? ເອົາທານທີ່ເຈົ້າຂອງເຮັດໄປແລກ ເຫັນບໍ່ນີ້? ຕັນຫາຊັດໆ ມັນຊິພົ້ນໄດ້ຈັ່ງໃດ ໃນເມື່ອຕົວເອງຍັງເປັນເຈົ້າຂອງຢູ່ແໝ? ແລ້ວຊິອຸທິດບຸນໄປທີ່ບໍ່ມີທາງເລີຍ ມັນບໍ່ໄປເດ້ນັ້ນນະ ເຈົ້າຂອງໄປແລກແລ້ວແໝ ຄືເອົາເງິນໄປຊື້ຂອງໄວ້ແລ້ວເນາະ ເອົາເງິນໄປຊື້ຂອງໄວ້ແລ້ວນີ້ນັ້ນແຫຼະ. ອັນນີ້ຄືປຽບທຽບມັນເປັນໂລກວັດຖຸຊື່ໆດອກ. ອັນນີ້ກໍຄືກັນ ໄປສາທຸເດີ ຜູ້ຂ້າພົ້ນທຸກພົ້ນຍາກ ຖືກລອດຕະລີແຈັກພອດມາໜຶ່ງ ເພິ່ນເດີ ໄລ່ໄປຮອດ ບໍ່ມີໂລກ ບໍ່ມີໄພ ບໍ່ເຈັບບໍ່ປວດ ໄປທາງໃດກໍໃຫ້ປອດໄພ ໄປທາງໃດກໍໃຫ້ມີໄຊຊະນະ ພຸ້ນນະ ຍັງຊິໄປຊະນະຜູ້ໃດ? ໃນເມື່ອຕັນຫາຕົວເອງຍັງບໍ່ອາດຊະນະໄດ້ເນາະ ນີ້ຄືບັນຫາ ຮູ້ຈັກບໍ່ລະ? ທີນີ້ ໃນມື້ທຳບຸນຕັກບາດເທໂວຈັ່ງຊີ້ ເອົ້າ ແທນທີ່ວ່າມື້ນີ້ກູຊິໄປໃສ່ບາດກະນານີ້ ທາງໜຶ່ງດີໃຈໄວ້ແລ້ວ ວ່າບາດໄປຈິງໆແລ້ວ ໄປຍົກຈົບຂັນເຂົ້າ ຫຼືເງິນຊອງ ຫຼືຫຍັງກໍແລ້ວແຕ່ ຂໍຕະພຶດຕະພື ຈົບບໍ່ໄດ້ ເຂົ້າໃຈບໍ່ລະ? ເຈົ້າບໍ່ລະຄວາມຕະໜີ່ໃນຕົນເອງ ເຈົ້າບໍ່ລະອັດຕາຕົວຕົນເອງ ເຈົ້າຍັງເຫັນແກ່ໂຕຢູ່ ເຈົ້າຊິໄປແຜ່ຫຍັງອອກໄດ້? ຫັງວ່າຄືເກົ່າວ່າແຜ່. ເພິ່ນ ບາງທີເພິ່ນກໍພາວ່າຂໍບຸນນີ້ເຖິງຜູ້ນັ້ນຜູ້ນີ້ເນາະ ມານດາບິດານີ້ ຂໍນີ້ຈົ່ງໃຫ້ພົບເມືອງແກ້ວ ໃຫ້ແຄ້ວບ່ວງມານ ໃຫ້ພົບພະສີອານໃນອະນາຄົດຕະການໂນ້ນເທີ້ນ. ນີ້ກໍຂວາງເຈົ້າແລ້ວ ຮູ້ຈັກບໍ່ນີ້? ແມ່ນເຈົ້າຊິໄປປາດຖະໜາວ່າຈັ່ງຊັ້ນກໍດີ ຢາກວ່າລະ ຂວາງແລ້ວ ຂວາງໜຶ່ງບໍ່ຈັກເລີຍວ່າເຈົ້າຂອງຂໍຫຍັງແລກຫຍັງ ຂວາງທີສອງຍັງຊິໄປເກີດໝ່ອງໃໝ່ອີກຢູ່ແມເນາະ ທັງທີ່ທຳມະພະພຸດທະເຈົ້າສະເໝີກັນເບິດ ບໍ່ມີຜູ້ໃດຍິ່ງຢ່ອນກວ່າກັນ ສະເໝີກັນ. ແລະ ພວກຕັກບາດເທໂວກໍຄືກັນເດີ ພາກັນຟັງ ຈຳໃສ່ໃຈໄວ້ແດ່ ຢ່າພາເຂົາເຈົ້າຫຼົງທີບຫຼົງທາງຫຼາຍ ເຮັດມັນຖືກຕ້ອງຕາມມື້ຕາມເວັນເພິ່ນແດ່ ມັນຖືກຕ້ອງຕາມເພິ່ນແດ່ ບໍ່ແມ່ນຄິດເຮັດເອົາແຕ່ເຈົ້າຂອງ ຕາກໍທົ່ວຢູ່ແລ້ວ ມືດບອດ ແລະ ສະໜິດອີກຕ່າງຫາກ ກໍຟັງ ແລ້ວກໍໃຄ່ຄວນພິຈາລະນາຕາມທີ່ເພິ່ນສະແດງອອກໄປນີ້ ປຽບທຽບກັບພະໄຕປິດົກເບິ່ງຕົວະ ບັນທຶກມັນກໍມີຢູ່ແມເນາະ ກໍນັ້ນແຫຼະ ກໍພາເຂົາເຈົ້າເຮັດມັນຖືກທາງກໍ ມັນຈະໄດ້ຫູແຈ້ງຕາສະຫວ່າງນັ້ນລະເວີຍ ແມ່ນບໍ່ລະ? ຫູແຈ້ງເຫັນຕາມຄວາມເປັນຈິງ ແລ້ວກໍສິ່ງທີ່ໄດ້ຍິນໄດ້ຟັງ ຕາສະຫວ່າງໄດ້ມອງເຫັນທາງທີ່ຕົວເອງຊິພົ້ນທຸກໄດ້ ນັ້ນແຫຼະ ຈຶ່ງວ່າ ບໍ່ແມ່ນເຮັດເອົາຕາມອຳເພີໃຈເຈົ້າຂອງ ກັບໄທບ້ານ ບາງທີໄທບ້ານຈັກແລ້ວ ອີຫຍັງ ພາທານນັ້ນ ພາເຮັດອັນນັ້ນ ຄືເຂົາເອີ້ນເຮົາພາທານ ສູໄປເອີ້ນພາທານ ສູພຸ້ນເຈົ້າຂອງທານ ເຈົ້າຂອງເຕົາຖ່ານພ້ອມ ຍັງບໍ່ເອີ້ນພາທານ ບໍ່ແມ່ນພາທານ ຄືພາທານສູ ນັ້ນແຫຼະ ວ່າເຮັດໃຫ້ມັນຖືກຕ້ອງຕາມທີ່ເພິ່ນພາເຮັດຊະ ໃນເມື່ອເຈົ້າຂອງບໍ່ຫູຕາເຫັນນັ້ນນະ ເຮົາບໍ່ໄດ້ຕົກໃຈ ເຮົາບໍ່ໄດ້ຕື່ນເຕັ້ນ ເຮົາບໍ່ໄດ້ຢ້ານເດ້ ອັນໃດບໍ່ຈິງ ອັນໃດບໍ່ຮູ້ບໍ່ກ່ອນ ບໍ່ເຮັດມາກ່ອນ ກໍບໍ່ນຳອອກມາເວົ້າເດ້ນີ້ ເຮົາເວົ້າແບບບໍ່ສະທົກສະທ້ານກັບໃຜຢູ່ແລ້ວເດ້ ຈະພິສູດກໍມາຕິເນາະ ພາສາຂອງງ່າຍໆໜຶ່ງເນາະ ຈັ່ງຊັ້ນແລ້ວ ງ່າຍຕົວະ ມັນເຮັດໄດ້ດອກ ຄົນເຮັດໄດ້ມັນຄຸຍໄດ້ເດ້ ແມ່ນບໍ່? ຄືຄົນລວຍໆ ເຂົາເວົ້າຈັ່ງໃດກໍຄືເບິດເນາະ ຈັ່ງຊັ້ນຕົວະ ໂອ້ຍ ມັນຊິຍາກຫຍັງເດ້ ພາສາຫາເງິນສ່ຳນັ້ນ ກໍເຂົາລວຍ ເຂົາກໍເວົ້າຄືຕົວະເນາະ ເຈົ້າຂອງທຸກຢູ່ນີ້ ເອົານີ້ ເຮີ້ຍ ອຶດຢາກເດ້ ສ່ຳຊິເອົາເງິນ ແລ້ວເບິ່ງທຸກເຂົາບໍ່ ຢູ່ເທິງເປັນໜີ້ ມັນຊິຄຸຍໄດ້ບໍ່ຈັ່ງຊັ້ນ ແມ່ນບໍ່ລະ? ອີ່ຫຼີແລ້ວ ນີ້ເປັນຄວາມຈິງຢູ່ແລ້ວ ຄົນທຸກໆໄປຄຸຍວ່າເຈົ້າຂອງລວຍ ເຈົ້າຂອງມີເງິນ ເອີຍ ເອົາຍາກ ສ່ຳຊິເອົາເງິນລ້ານຊັ້ນ ແລ້ວເບິ່ງຝາເຮືອນກໍແອ້ມຫັ້ນແລ້ວຢູ່ ມັນຂຶ້ນວ່າເອົາ ບາດນີ້ ມັນບໍ່ໄດ້ຄຸຍຂຶ້ນເດ້ຈັ່ງຊັ້ນ ເຂົາກໍ ໂອ້ຍ ຫາມຶງເອີຍ ໂດນແລ້ວ ຈັ່ງຊັ້ນກໍ ຈັ່ງຊັ້ນແຫຼະ ເວົ້າຄືຫຼວງຕາສິນກໍໄດ້ຕົວະ ສາວແມ່ຮ້າງຂາຍຢາສະນີ ເອີຍ ແຕ່ເຈົ້າຂອງຍັງບໍ່ມີຜົວຢູ່ ຊິເອົາຂາຍຢາສະນີທາງໃດໄປຂາຍໃຫ້ເຂົາ ເຂົາຊິຊື້ບໍ່? ແຕ່ມຶງຍັງບໍ່ມີຜົວເນາະ ແມ່ນຄວາມລາວເດ້ລະ ກໍໄດ້ຫົວຢູ່ ໂອ້ຍ ເຖົ້າຂຽວວອງເອີຍ ຈັກໜ້ອຍ ແລ້ວກໍເວົ້າຖືກເດ້ລະ ແມ່ນຄວາມເພິ່ນເດ້ ເຈົ້າຂອງກໍຍັງບໍ່ມີຜົວ ຈະໄປຂາຍຢາສະນີເຂົາ ອັນເມດຕາຈັ່ງຊັ້ນຈັ່ງຊີ້ເດ້ ໂອ້ຍ ຜົວລັກຜົວຫຼົງຊັ້ນ ເຈົ້າຂອງກໍບໍ່ມີເດ້ ຊິລັກຫຼົງໝ່ອງໃດ? ເຮົາຄິດໄປຮອດພຸ້ນກໍຫົວນັ້ນຕົວະ ຈັ່ງຊັ້ນແຫຼະ ປະເພນີຕ່າງໆທີ່ເຮັດມາ ໃຫ້ເບິ່ງພຸດທະປະເພນີພຸ້ນ ຈັກບໍ່ລະ? ເບິ່ງອະລິຍະປະເພນີ ເບິ່ງພຸດທະປະເພນີ ຜູ້ເຂົາເຈົ້າຕາສະຫວ່າງແລ້ວ ບໍ່ແມ່ນເຮັດໄປຕາມທີ່ເຈົ້າຂອງຄິດນຶກ ຜິດຖືກແນວໃດກໍປັບຕົວເອງຕົວະ ແລະ ພວກທີ່ເຮັດບາດເທໂວເດີ ເອົາມື້ດຽວເທົ່ານັ້ນ ມື້ອອກພັນສາເລີຍ ພຸດທະເຈົ້າສະເດັດລົງຈາກດາວດຶງ ໄປທ່ຽວແລ້ວພໍດີແຈ້ງເຫັນລາຍມື ຈັກບໍ່ລະ? ຄົນກໍຫຼັ່ງໄຫຼມາໃສ່ບາດ ເທິງເທບເທວະດາອິນທັງຫຼາຍໃສ່ບາດ ຈັ່ງຊັ້ນລະເອີ້ນວ່າຕັກບາດເທໂວນະ ທ່ານມະນຸດທັງຫຼາຍກໍເຮັດໄປ ເພິ່ນພາເຮັດແນວໃດກໍເຮັດຕາມຜູ້ເພິ່ນຮູ້ນີ້ລະເວີຍ ຜູ້ເພິ່ນຮູ້ຄືໃຜ? ຄືພະພຸດທະເຈົ້າ ເພິ່ນວ່າມື້ນັ້ນກໍຄືມື້ນັ້ນ ຈັ່ງຊັ້ນ ມີອີກເລື່ອງໜຶ່ງເດີ ເຮັດມັນຖືກມື້ມັນແດ່ລະເວີຍ ມັນຈະເກັ່ງກວ່າເພິ່ນຫຼາຍເຖາະ ນີ້ອີກເລື່ອງໜຶ່ງ ແຕ່ 10 ວັນຈຸຕິຈິດຈັ່ງຊີ້ ໄລ່ເອົາທີ່ພະເຈົ້າບໍ່ແມ່ນຄົນທຳມະດາ ພໍຊິໄປຢູ່ໄດ້ 9 ເດືອນໃນທ້ອງເດ້ ແມ່ນບໍ່ຊັ້ນ? ຢູ່ 10 ເດືອນເດ້ ຈັ່ງຊັ້ນແຫຼະ ມັນເລີຍຫ່າງກັນແຄ່ເດືອນດຽວນີ້ ເຫັນບໍ່? ວັນຈຸຕິກັບວັນປະສູດຫ່າງກັນເດືອນໜຶ່ງ ນັບເບິ່ງເອົາຕິບັດນີ້ ຈັ່ງຊັ້ນແລ້ວ. ແລ້ວເພິ່ນອອກຈາກທ້ອງແມ່ ເພິ່ນອອກຄືໝູ່ບໍ່ຊັ້ນ? ເພິ່ນບໍ່ໄດ້ເອົາຫົວອອກມາລົງດິນເດ້ ເພິ່ນເອົາຕີນລົງມາຢຽບດິນເດ້ ແລ້ວກໍການອອກຈາກຄັນມານດາ ຍ່າງໄດ້ເຈັດກ້າວເດ້ລະ. ແຕ່ມີດອກບົວ ດອກບົວທີ່ຄົນບໍ່ເຫັນດອກ ກໍຊິເວົ້າຕາມນັ້ນ. ມີຢູ່ອັນດຽວ ລອງລັບພະບາດພະອົງເອງຫັ້ນ ພົມປະຄອງໄວ້ສອງຂ້າງກ່ອນ ເທວະດາກັບໝູ່ພົມປະຄອງໄວ້ສອງຂ້າງ ເດີນໄປເຈັດກ້າວ ຍົກນິ້ວມືຂຶ້ນນິ້ວໜຶ່ງນະ ນັ້ນແຫຼະ ວ່າເຮົາຈະເປັນເລີດໃນໂລກ ເຮົາເປັນໃຫຍ່ໃນໂລກ ຈັກບໍ່ລະ? ຊາດນີ້ຈະເປັນຊາດສຸດທ້າຍຂອງເຮົາ ນີ້ ຊັ້ນຕາ ເພິ່ນກໍເວົ້າຍົກນິ້ວມືຂຶ້ນ ເພິ່ນຫັນໜ້າໄປທາງທິດເໜືອ ຍ່າງໄປເຈັດກ້າວ ພໍແຕ່ເວົ້າປຶບແລ້ວກໍຊິເຊລົ້ມລົງ ແຕ່ວ່າໝູ່ນາງສະໜົມໂລດແລ່ນໄປຮັບກ່ອນ ບໍ່ໄດ້ເຊລົ້ມລົງ ຈັ່ງເອົາມາໃສ່ກະດົ້ງດອກ ໃສ່ກະດົ້ງທີຫຼັງ. ນັ້ນແຫຼະ ເທວະດາພົມຮັບ ເທວະດາປະຄອງ ຜູ້ທີສາມກໍຄືຈະເປັນຄົນຮັບ ນາງສະໜົມນະ ຮັບເອົາຊະ ເດີນໄດ້ເຈັດກ້າວຈິງນະ ແລ້ວກໍເວົ້າໄດ້ຈິງ. ຊາດທີ່ເວົ້າໄດ້ຕອນອອກຈາກທ້ອງແມ່ເລີຍ ມີຢູ່ສາມຊາດ ແລ້ວກໍຊາດທີ່ເປັນມະໂຫສົດຊາດໜຶ່ງ ອອກມາແລ້ວ ພະອິນແລ້ວເອົາຢາມາໃສ່ມືໃຫ້ດອກ ບໍ່ແມ່ນເອົາກຳມາແຕ່ໃນທ້ອງເດ້. ພະອິນຈັ່ງເອົາຢາ ເອີ້ນວ່າມະໂຫສົດ ຢານັ້ນແຫຼະ ເພາະວ່າພໍ່ເພິ່ນເປັນໂລກປວດຫົວໄມເກຣນ ປວດຫົວດິບມານານແລ້ວ ກໍເລີຍເອົາຢານີ້ມາຝົນທາໃຫ້ພໍ່ ພໍ່ກໍເລີຍຫາຍ ກໍເລີຍເອົາຢານີ້ຝົນໄປຝົນມາກໍເບິດເປັນຕົວະເນາະ. ນັ້ນແຫຼະ ຄົນເລີຍໃຫ້ສາຍາເປັນພະມະໂຫສົດອີກຊາດໜຶ່ງ. ຊາດທີສອງ ກໍຄືຊາດທີ່ເປັນພະເວດສັນດອນ ຈັກບໍ່ລະ? ຊາດທີ່ເປັນພະເວດ ອອກມາປຶບ ເດມືອອກມາຈັ່ງຊີ້ເລີຍ ແບອອກມາເດ້ ບໍ່ໄດ້ກຳຄືເຮົາເດ້ ເຮົານີ້ກຳເນາະ ເພິ່ນນີ້ແບອອກມາເດ້. ເອົາ ລູກຄືເຮັດຈັ່ງຊັ້ນ ແມ່ຕອນນີ້ມີເງິນເທົ່າໃດ? ຊິເອົາໄປເຮັດຫຍັງລູກ? ແມ່ຖາມ. ໜູຊິໃຫ້ທານ ວ່າຊັ້ນ. ນະ ກໍຈັ່ງຊັ້ນ ຊາດທີສອງ. ຊາດທີສາມກໍຊາດນີ້ ຊາດທີ່ເປັນພະພຸດທະເຈົ້າໂຄດົມເຮົານີ້ແຫຼະ ຊາດທີສາມ. ບໍ່ມີຜູ້ໃດຖາມ ເວົ້າເອງອັນນີ້ ຈັກແລ້ວລະ ລະສາມຊາດ. ກໍໄປໄລ່ເບິ່ງເອົາຕົວະໃນພະໄຕປິດົກ. ໂອ້ຍ ຈັກຊິບອກວ່າຫຍັງລະ ຊຶງລຶງຢູ່ ໃຜກໍເລີຍເນາະ. ເບິດຊີວິດນີ້ແຫຼະ ອ່ານຈົບສະເພາະເຫຼັ້ມໄປເບິດນີ້. ແທັກຊີມຶງເອົາໄປ ມຶງອ່ານຈັກໜ້າແລ້ວ? ຮະ? 3 ປີ 10 ໜ້າ. ເຮີ້ຍ ຈັ່ງຊັ້ນແລ້ວ ມັນສົມຄວນໃຫ້ຜູ້ຕົວະຢູ່ນີ້ເນາະ. ແຕ່ມຶງບໍ່ຮູ້ ກູກໍຕົວະໄດ້ຕົວະ. ແລະ ຈັ່ງວ່າທີ່ພາເຮັດມາທຸກຢ່າງ ເຮັດໄປຕາມພຸດທະປະເພນີ ເອົາຕາມຄອງຂອງພຸດທະເຈົ້າເລີຍ. ແລ້ວສອນ ເທດສອນ ເຮົາກໍເອົາແບບພຸດທະເຈົ້າເລີຍເດ້. ເວົ້າຕົງໆ ຈັກບໍ່ລະ? ເລີຍວ່າຕົງໆ ບໍ່ຈິງໆ ແລ້ວກໍເວົ້າຕົງໆ ບໍ່ອ້ອມຄ້ອມກັບໃຜ ບໍ່ມີຄຳວ່າປອບປະໂລມ ມີແຕ່ຊິຂະໜາບແລ້ວຂະໜາບອີກ ແມ່ນບໍ່ລະ? ເວົ້າເຮົາດ່າແມ່ງໂລດເດ້ ຈັ່ງຊັ້ນແຫຼ້ວ ດ່າປ່ຽງປ່ຽງເອົາໂລດເດ້. ມີຜູ້ໃດຖືກຍ້ອງຈັກຄົນບໍ່ຢູ່ໃນນີ້? ຮະ? ເວົ້າກັບແທັກຊີດູໆ ບໍ່ຍ້ອງຈັກເທື່ອ ມີແຕ່ດ່າ ເທິງນ້ອງເທິງອ້າຍລະ ຈັ່ງຊັ້ນຕົວະ. ຍັງວ່າເອົາຕາມນັ້ນ ວ່າຢາກໃຫ້ທຸກຄົນນັ້ນນະ ຢາກຄິດເລີ່ມຕົ້ນແຕ່ແລກສຳຄັນມາກ ສຳມາທິດຖິຄືການຄິດ ກໍຄິດຖືກຕ້ອງແລ້ວ ໝາຍເຖິງວ່າຄວາມເຫັນຖືກຕ້ອງໂດຍຊອບທຳນີ້ ຄວາມເຫັນນີ້ເຫັນຕາມຄວາມເປັນຈິງນີ້ແຫຼະ ເຫັນຕາມຄວາມເປັນຈິງເບິດທຸກຢ່າງແລ້ວ ເອີ້ນວ່າສຳມາທິດຖິ ແລ້ວສະຫຼຸບລົງໄດ້ວ່າ ອໍ ມັນເປັນແບບນີ້ແລ້ວ. ບາດນີ້ຄວາມຄິດ ຮຽກວ່າດຳລິຈັ່ງຊີ້ ດຳລິໝາຍເຖິງຕາເຫັນຫູໄດ້ຍິນດຽວນີ້ ກໍຄືຄິດໃຫ້ມັນຖືກຕ້ອງຕາມຄວາມເປັນຈິງອີກ. ສຳມາກະວາຈາໄປອີກ ເວົ້າຫຍັງກໍເວົ້າຈິງ ເປັນຄົນມີສັດຈະພ້ອມ ສຳມາ ສຳມາກຳມັນໂຕ ການກະທຳກໍຂໍໃຫ້ກະທຳຕາມຄວາມເປັນຈິງອີກ ນີ້ເນັ້ນຈິງ. ສຳມາອາຊີໂວ ປະກອບອາຊີບສຸດຈະລິດຕາມຄວາມເປັນຈິງອີກ ກິ່ງນີ້ ກິ່ງຄືບໍ່ຜິດສິນລະທຳ ແມ່ນບໍ່ລະ? ບໍ່ຂວາງທາງໄປມັກຜົນນິບພານ ບໍ່ຂວາງທາງນິບພານ ນັ້ນແຫຼະ. ສຳມາອາຊີໂວ ສຳມາວາຍາໂມ ຄວາມພຽນ ປະກອບຄວາມພຽນ ກໍໃຫ້ມັນຄວາມພຽນຖືກຕ້ອງຕາມຄວາມເປັນຈິງອີກ ບໍ່ແມ່ນພຽນພະຍາຍາມຕາມຄວາມເຫັນຜິດ ຄືຄົນຢາກລວຍ ພຽນພະຍາຍາມແຕ່ຊິໄປຫຍັງລະ ສວດນັ້ນສວດນີ້ລະ ມັນຊິລວຍມາທາງໃດ ສວດລະເດ້ເນາະ ຫຼືທຳພິທີຖວາຍຂອງຕ່າງໆ ແຕ່ງແກ້ສະເດາະເຄາະແຄະອີ່ຫຍັງນີ້ ພຽນພະຍາຍາມເຮັດຢູ່ຈັ່ງຊັ້ນ ບໍ່ໄດ້ເປັນຈິງແລ້ວ. ຫ້ວຍ ຂຸດໜານຜັກລອງເບິ່ງແມ້ ຂຸດຢູ່ຫັ້ນ ແລ້ວກໍປູກຜັກຢູ່ເລື້ອຍ ນີ້ ເອົາເຫັນງ່າຍໆນີ້ກໍໄດ້ນາ ປູກຜັກຂາຍນີ້ເນາະ ບໍ່ແມ່ນຢາກລວຍແລ້ວໄປສວດຄາຖານັ້ນ ສວດຄາຖານີ້ໃຫ້ລວຍ ບໍ່ມີທາງ ບອກໃຫ້ເລີຍ ສວດຈົນຕາຍພຸ້ນ ບໍ່ໄດ້ດອກ ເຮັດເອົາ. ນັ້ນເປັນກຸສະໂລບາຍໃນການທີ່ເພິ່ນບອກສວດນັ້ນສວດນີ້ ເພື່ອໃຫ້ເຮົາເກີດສະມາທິຊື່ໆ ເພື່ອໃຫ້ເຮົາບໍ່ຟຸ້ງຊ່ານຊື່ໆ ເປັນຊານອັນໜຶ່ງເໝືອນກັນ ບໍ່ແມ່ນສວດໃຫ້ລວຍ ແຕ່ວ່າຄົນມັນເປັນຄົນມັກງ່າຍ ແລ້ວກໍຂີ້ໂລບ ເພິ່ນກໍເລີຍຕົວະ ເປັນກຸສະໂລບາຍນັ້ນແຫຼະ ເພິ່ນຕົວະໃຫ້ສວດ ເພື່ອບໍ່ໃຫ້ຄິດຟຸ້ງຊ່ານ ຮຽກວ່າລະ ນັ້ນແຫຼະ ເພິ່ນເຮັດໃຫ້ເຮົາກໍ່ເກີດສະມາທິ ຄວາມພຽນ ສະຕິກໍລະລຶກນຶກເຖິງຕາມຄວາມເປັນຈິງ ສຳມາສະຕິ ຖ້າມັນຈິງທຸກຢ່າງແລ້ວ ຈິດມັນກໍຕັ້ງໝັ້ນເອງ ເລີຍເປັນສຳມາສະມາທິ ນີ້ ຈາກສຳມາທິດຖິ ມີຄວາມເຫັນຕາມຄວາມເປັນຈິງ ຖືກຕາມຄວາມເປັນຈິງແລ້ວ ກໍສຳມາສະມາທິຮອງຮັບເລີຍ ປຶບ ເປັນໜຶ່ງດຽວກັນ ຈິດຕັ້ງໝັ້ນ ບໍ່ຫວັ່ນໄຫວ ບໍ່ຫວັ່ນໄຫວຕໍ່ມິດສາທິດຖິ ບໍ່ຫວັ່ນໄຫວຕໍ່ຄວາມເຫັນຜິດຂອງຜູ້ອື່ນ ຊິຊັກຈູງຊັກຊວນໄປທາງໃດກໍຊ່າງ ບໍ່ໄປ ບໍ່ຄ່ອຍຕາມ ແມ່ນຊິເວົ້ານຳກໍເອີອາອາ ແລ້ວພໍແກ້ໂຕໜີອອກໄດ້ຊື່ໆເດ້. ແລ້ວຈຶ່ງແປວ່າສຳມາສະມາທິ ມັນຮອງຮັບກັນ ຈັ່ງວ່າການໄດ້ຍິນໄດ້ຟັງນີ້ສຳຄັນເດີ ແລ້ວແຍກແຍະເອົາ ສຳຄັນມາກ ເພິ່ນຈຶ່ງເອີ້ນວ່າສຸຕະ. ສູດກໍຄືຫູນີ້ ຄືໂສດ ຄືຫູນີ້ແຫຼະ. ສຸຕະມະຍະ ມະຍະແປວ່າໃຈ ຕັ້ງໃຈຟັງຢ່າງດີ. ເມື່ອຕັ້ງໃຈຟັງຢ່າງດີແລ້ວ ກໍຊິເກີດຄວາມເຫັນຕາມຄວາມເປັນຈິງ ຈຶ່ງເອີ້ນວ່າສຸຕະມະຍະປັນຍາ. ເມື່ອໄດ້ຍິນໄດ້ຟັງແລ້ວກໍຈິດຕະມະຍະປັນຍາ ຄືການໃຄ່ຄວນພິຈາລະນາທຳຄວາມເຫັນໃຫ້ມັນຕົງ. ຈັ່ງຊັ້ນຕົວະ ມັນກໍເຂົ້າສູ່ອັນການພາວະນາເອງດອກ. ນັ້ນແຫຼະ ວ່າໃຫ້ເລືອກເຟ້ນຟັງເອົາເດີ. ຖ້າພວກໃດສອນພວກເຈົ້າ ອະທິຖານເອົາເດີ ຂໍເອົາເດີ ຢ່າໄປຟັງ ເສຍເວລາ. ບໍ່ມີຜູ້ໃດຂໍຫຍັງໄດ້. ທຸກຄົນເກີດມາໃນນີ້ເບິດທັງເບິດນີ້ ເຄີຍຂໍມາເບິດ ແມ່ນບໍ່ລະ? ມັນບໍ່ໄດ້. ກໍຕ້ອງຍອມຮັບເດ້ວ່າມັນບໍ່ໄດ້ແຫຼະ. ແລ້ວກໍຈື່ເອົາແດ່ວ່າຫຍັງ ຂໍຫຍັງມາແດ່ ຈື່ກໍບໍ່ໄດ້ອີກ ມັນຫຼາຍເນາະ. ອັນດັບຕົ້ນແລກລວຍ ມີອຳນາດ. ຖ້າເປັນພວກຜູ້ຊາຍ ຕ້ອງເປັນເດັກນ້ອຍເນາະ ຈັ່ງຊີ້ ຢາກເປັນຊຸບເປີແມນຈັ່ງຊີ້ແໝເນາະ. ຖ້າກູເປັນຊຸບເປີແມນເບິ່ງເດ້ ກູຊິເຮັດຈັ່ງຊັ້ນຈັ່ງຊີ້ເນາະ. ໃຫ້ຄົນຢ້ານ ໃຫ້ຄົນກົວ ແມ່ນບໍ່ລະ? ແນ່ ໃຫຍ່ຂຶ້ນມາອີກລະດັບໜຶ່ງກໍຂໍອີກແບບໜຶ່ງ ອີກລະດັບໜຶ່ງກໍຂໍອີກແບບໜຶ່ງ. ຈັ່ງຊັ້ນແຫຼະ ໄປຄິດເອົາຕົວະ. ພວກຜູ້ຍິງກໍເໝືອນກັນແຫຼະ ຂໍເປັນນັ້ນເປັນນີ້ເໝືອນກັນນັ້ນແຫຼະ ມັນບໍ່ຕ່າງກັນດອກ ຕັນຫາດຽວກັນ. ຈັ່ງຊັ້ນແຫຼະ ຢາກໄດ້ຜົວແບບນັ້ນເດ້ ກໍຂໍເດ້ເນາະ. ຂໍ ຜູ້ຊາຍກໍຂໍ ເນຍ ປ່ຽນໄປຕາມໄວ ເຫັນບໍ່? ການຂໍບໍ່ຈີລັງຢັ້ງຢືນເລີຍ ແຕ່ຂະໜາດນີ້ກໍເລີຍ ຄວາມເຫັນມັນຍັງບໍ່ຕົງ ແລ້ວກໍບໍ່ຈີລັງພ້ອມ. ວ່າແຕ່ລະຄົນນະ ທີ່ເຮົາ ເປັນຫຍັງເຮົາ ເວລາເຮົາບອກແນະນຳຕະຫຼອດເລີຍ ການໃຫ້ທານ ຕົ້ນແລກຈະຕ້ອງສະຫຼະຄວາມຂີ້ຕະໜີ່ຖີ່ໜຽວຂອງຕົນ ສະຫຼະຄວາມເຫັນແກ່ຕົນ. ທານແລ້ວເປັນຫຍັງຍັງຈະເປັນເຈົ້າຂອງມັນຢູ່ ແລ້ວກໍໄປຫວັງຜົນສູງອີກ ແລ້ວກໍໄປຫວັງຜົນອັນມັນເກີນທີ່ເຈົ້າຂອງອີກ ແລ້ວກໍບໍ່ເປັນຄວາມຈິງພ້ອມ. ນັ້ນແຫຼະ ທານແລ້ວຍັງເຫັນແກ່ໂຕຢູ່ ຍັງໄປເປັນເຈົ້າຂອງທານ ຍັງຢາກໄປເອົາຜົນຂອງມັນຢູ່ ບໍ່ມີຄວາມເສຍສະຫຼະອີ່ຫຍັງເລີຍ ເຫັນແກ່ໂຕລ້ວນໆ ແມ່ນບໍ່ລະ? ແລ້ວປານນັ້ນວ່າຊິໄປອຸທິດບຸນ ມັນບໍ່ເປັນບຸນເດ້ ທານລັກສະນະຂໍ. ບຸນຄືຄວາມສະຫງົບເຢັນຊີ້ເດ້ ສະຫງົບປາສະຈາກ ຄວາມຢາກໄດ້ ຢາກດີ ມີ ຢາກເປັນ. ເຢັນຄືຄວາມຮູ້ສຶກເຮົາບໍ່ເຮົາຮ້ອນ ບໍ່ກັງວົນ ເອີ້ນວ່າບຸນຄືຄວາມສະຫງົບ. ບຸນອັນເກີດຈາກການໃຫ້ທານ ເພາະໄມ່ຫວັງຜົນໃນທານ ໄມ່ມີຈິດຜູກພັນໃນຜົນແຫ່ງທານ ນີ້ເປັນອຸເບກຂາແລ້ວ ສະຫງົບເຢັນແລ້ວ ແລ້ວອຸທິດບຸນໄປ ມັນຈຶ່ງໄປຫາບຸກຄົນທີ່ເຮົາຕັ້ງໃຈໃຫ້ ຕັ້ງໃຈນຶກເຖິງ ຕັ້ງໃຈໃຫ້. ແລ້ວກໍການອຸທິດບຸນຕ່າງໆນີ້ ບໍ່ຈຳເປັນຕ້ອງຢາດນ້ຳ ທີ່ນ້ຳໃຈ ຈັກວ່າລະ ເອົາຕົວໃຈນຶກຄິດເຖິງເລີຍ. ຢູ່ນີ້ບໍ່ໃຫ້ມີການຢາດນ້ຳ. ພວກຢາດນ້ຳນັ້ນນະ ມັນກັງວົນໃນນ້ຳ. ໂອ້ ຂວດນ້ຳຢາດກູເດ ໂອ້ຍ ຈານກູເດ ໂອ້ຍ ແກ້ວກູເດ ຂວດມີບໍ່ນໍ ຢູ່ຫັ້ນຢູ່ນີ້ຢູ່ວັດ. ຄືເຂົາມາຂໍ ອາຈານມີຂວດນ້ຳບໍ່ ຍັງມາໃຊ້ກູຢູ່ ແຕ່ກູຂາຂວດນ້ຳໃຫ້ຢາດ ໃຫ້ຈານມາລອງພ້ອມ. ໂອ້ຍ ໜີໄປທາງໃໝ່ໂລດ ບໍ່ໄດ້ສະອອນໂລດ. ນັ້ນແຫຼະ ມັນບໍ່ຟັງເຮົາເລີຍເດ້ ດຽວນີ້ມັນມາ. ເອົ້າ ຄືບໍ່ໃຫ້ພອນວ່າຊັ້ນ ໄປເຮັດເອົາ ຢາກໄດ້ຫຍັງຫາເອົາອັນນັ້ນແຫຼະ ຫາອັນໃດໄດ້ອັນນັ້ນ. ເວົ້າຄວາມຈິງເດ້ນີ້. ບໍ່ແມ່ນຂໍເດ້ ຂໍອັນໃດໄດ້ອັນນັ້ນ ມັນບໍ່ແມ່ນເດ້. ເຮົາບອກວ່າໄປເຮັດເອົາ ເຮັດອັນໃດ ຫາອັນໃດ ກະໄດ້ອັນນັ້ນ. ໄປຫາເງິນກະໄດ້ເງິນຕົວະ ບໍ່ແມ່ນໃຫ້ໄປຂໍເງິນແໝເນາະ ບໍ່ໃຫ້ໄປອະທິຖານຂໍເດ້ລະ. ອັນນີ້ກໍເວົ້າຄວາມຈິງອີກເດ້ນີ້ ກະເລີຍໄປເຮັດເອົາ ຄຽດ. ຜູກຄໍຕາຍນີ້ເບິດ ໃຜກໍເລີຍເນາະ ຄຽດກໍເລີຍ ປານວ່າເຮົາຊິງຶດ ແລ້ວບໍ່ມາອີກດອກວ່າຊັ້ນ. ໃຜບອກມຶງມາໂລດເດ້ ສວນເລັວໆເດ້ ອີຫ່ານີ້ໂລດແລ້ວ ເລືອດຕາເບິ່ງເຮົາມານ. ນັ້ນແຫຼະ ນີ້ຈັ່ງວ່າເນັ້ນຢ້ຳການໃຫ້ທານ ກໍຢ່າໄປຂໍເດີ. ແມ່ນພວກເຈົ້າໄປໄດ້ຫຍັງມາກໍຊ່າງ ແມ່ນບໍ່ຂໍກໍຕາມ ພວກເຈົ້າກໍເປັນທຸກກັບສິ່ງທີ່ພວກເຈົ້າມີຢູ່ນັ້ນແຫຼະ. ຄົນເຮົາເປັນທຸກຢູ່ສອງຢ່າງ ສິ່ງທີ່ຍັງໄມ່ມີກັບສິ່ງທີ່ມີຢູ່ ແມ່ນບໍ່ລະ? ທີ່ຍັງບໍ່ມີກໍດີ້ນລົນຂົນຂວາຍຫາ ທີ່ມີມາແລ້ວປົກປັກຮັກສາ ແລ້ວກໍຫວງແຫນ ແມ່ນບໍ່ລະ? ບາດຢ້ານແຕ່ຄົນມາຊູນມາໃກ້ ທິ່ມແທງກັນ ບາດນີ້ເວົ້າສຽດສີດ້ວຍຫອກຄືປາກ ປາກນັ້ນແຫຼະ. ມັນເຈັບກວ່າຫອກເດ້ ຊິບອກໃຫ້ເນາະ. ຄວາມເຈັບໃຈນີ້ເຈັບນານກວ່າເດ້. ຄືເຮົາໄປຢຽບໜາມ ມັນກໍຄາວດຽວມັນກໍເຊົາເຈັບເດ້ລະ. ແຕ່ວ່າເຈັບໃຈຢູ່ທີ່ເນາະ ນັ້ນແຫຼະ ດ້ວຍຫອກຄືປາກ ມັນເຈັບໃຈ. ແລ້ວກໍພາເຮັດທຸກຢ່າງເຮັດຕົງຕາມໃນພຸດທະປະຫວັດ ຫຼືຕາມພຸດທະປະເພນີນຳຫັ້ນແຫຼະ. ທີ່ພາເຮັດນີ້ ບໍ່ວ່າເຮົາຊິເຮັດຕັກບາດເທໂວກໍຊ່າງ ແຕ່ກີ້ເຮົາກໍບໍ່ໄດ້ວ່າພາເຮັດເດ້ລະ ຄົນຫັງມາ. ມັນວ່າຈັ່ງຊີ້ ກໍບໍ່ໄດ້ປະກາດວ່າມາຕັກບາດເທໂວເດີ ບໍ່ວ່າເດ້. ບໍ່ໄດ້ເໝືອນກັບການທຳບຸນອຸ່ນລຳພະສູດນີ້ເດ້. ໃນວັນຈຸຕິນີ້ ອັນນີ້ຍັງວ່າເຮົາຮື້ຟື້ນຂຶ້ນມາເພື່ອໃຫ້ຄົນເຫັນຄວາມສຳຄັນໃນບຸນຄຸນໃນພໍ່ໃນແມ່ ແລະປະເພນີອັນນີ້ນະ ຫຼືການກະທຳບຸນອັນນີ້ນັ້ນ ມັນສູນຫາຍ ເຮົາກໍເລີຍເອົາຂຶ້ນມາ. ແລ້ວຄົນທີ່ມີຄວາມກະຕັນຍູ ຍ່ອມເປັນພະຫູສູດພ້ອມ ຍ່ອມເປັນຜູ້ຈັກກາລະເທສະພ້ອມເດ້. ເປັນຄົນມີຄຸນນະທຳເດ້ ມັນຈັ່ງເປັນກະຕັນຍູໄດ້ ແມ່ນບໍ່ລະ? ຊຸມື້ນີ້ກະຕັນຍູແມ່ງຫຍັງ ຂ້າພໍ່ຂ້າແມ່ຕັດຫົວພຸ້ນ ທຳມະດາ ສະແຕກແດກຢາບ້າ. ນັ້ນ ແຕ່ພວກໃດຢາກໄດ້ລູກເປັນເຈົ້າເປັນນາຍ ເອົາໃຈມັນຄັກໆເດີ ມັນກໍເປັນເຈົ້ານາຍເຈົ້າຕົວະ. ພຸ້ນມັນໄປຫາລັກປຸ້ນລັກປີ້ມາຊື້ຢາກິນ ຕຳຫຼວດເຂົາຈັບໄປ ມີຫຍັງກໍໄປຂາຍໃຫ້ມັນເນາະ. ເຂົາຈັບໄປຢ້ານ ນັ້ນແຫຼະ ຈັ່ງຊັ້ນແຫຼະ. ພວກຢາກໃຫ້ລູກເປັນເຈົ້າເປັນນາຍ ເຮົາບໍ່ໄດ້ຢາກໃຫ້ເປັນເດ້ ໃຫ້ເປັນອະລະຫັນ. ຢາກໃຫ້ເປັນພະອະລະຫັນເບິດເລີຍ. ບໍ່ຢາກໃຫ້ເປັນຫຍັງ ເປັນອັນດຽວນີ້ແຫຼະ ເປັນຜູ້ວາງມືຈາກບາບ. ອະລະຫັນນີ້ ອະລະຫັນຕະນີ້ ອະລະຫັນຕະ ທີ່ຈິງມັນແປວ່າມັນອະລະຫັດເດ້ ເປັນຜູ້ວາງມືຈາກສິ່ງທັງປວງແລ້ວເດ້ ອະລະຫັດນະ ແປວ່າລະ ຢາກໃຫ້ເປັນສ່ຳນັ້ນແຫຼະ ເພາະວ່າມັນບໍ່ເປັນຫຍັງອີກ. ຈັ່ງວ່າເນັ້ນຢ້ຳທານເຖິງນິບພານໄດ້ ເຖິງນິບພານໄດ້ ເພາະວ່າເຮົາບໍ່ຂໍ ຄວາມຄິດຂອງເຮົາບໍ່ໄດ້ໄປອຸປາທານ ຫຼືວ່າບໍ່ໄດ້ໄປຍຶດໝັ້ນຖືໝັ້ນກັບຄຳວ່າ ທານແລ້ວຢາກລວຍ ທານແລ້ວຢາກເປັນທະຫານ ທານແລ້ວຢາກ ເປັນພະເຈົ້າແຜ່ນດິນ ຢາກເປັນພະອິນ ຢາກເປັນພະພົມ ຢາກເປັນນັ້ນ ຢາກເປັນນີ້ ບໍ່ ທານວ່າງຊື່ໆ ຂາດອອກຈາກຄວາມເຫັນແກ່ຕົວ ທານລະວ່າງ ເປັນອຸເບກຂາສາກ່ອນ ຕອນນັ້ນ ຈິດ ທີນີ້ ທານດູເຂົ້າ ດູເຂົ້າ ເວລາຊິຕາຍມັນບໍ່ຄິດວ່າຢາກລວຍເດ້ ມັນບໍ່ຄິດວ່າຢາກເປັນຫຍັງພ້ອມ ຈັກບໍ່? ແຕ່ວ່າມັນຖືກຄຸມຢູ່ອັນໜຶ່ງ ຄືຄວາມອຸເບກຂາ ແຕ່ເຮົາກໍຕ້ອງອາໄສພະປັນຍາຂອງພຸດທະເຈົ້ານັ້ນແຫຼະ ມັນຈັ່ງທານຈັ່ງຊີ້ເປັນເດ້ ແມ່ນບໍ່? ແຕ່ກີ້ພວກເຈົ້າຂໍເບິດເນາະ ໄດ້ຍິນໄດ້ຟັງແນວນີ້ເດ້ ແລ້ວບາດນີ້ມາລະລຶກຕາມຄວາມເປັນຈິງຕາມ ໂອ້ ມັນແມ່ນຄວາມເພິ່ນເດ້ ແນ່ ບາດນີ້ມັນເລີຍບໍ່ຂໍ ແນ່ ມັນກໍວາງຈິດເປັນອຸເບກຂາໄດ້ໂຕນີ້ ເພາະວ່າມັນເຫັນສັງຂານຄວາມຄິດທັງຫຼາຍທັງປວງນີ້ ເປັນເຄື່ອງປຸງເຄື່ອງແຕ່ງ ເພື່ອໃຫ້ເກີດພົບເກີດຊາດໄດ້ ບາດນີ້ມັນກໍວາງສິ່ງເຫຼົ່ານີ້ ມັນກໍບໍ່ຄິດປຸງແຕ່ງຂໍນັ້ນຂໍນີ້ ກໍວາງ ຢ່າງຕ່ຳໆ ທຸກຄົນເປັນພົມ ທານແບບນີ້ ຈັກບໍ່ລະ? ໂອ້ ເປັນອຸເບກຂາ ຈັກບໍ່? ຢ່າງຕ່ຳໆ ໄປເກີດເປັນພົມມະກາຍິການີ້ ເວົ້າໂດຍພະສູດ ຈັກບໍ່? ເວົ້າໂດຍຕຳລາ ຢ່າງຕ່ຳໆ ພົມມະກາຍິກາ ເມື່ອໝົດອາຍຸ ໝົດສິ້ນລິດສິ້ນອາຍຸໄຂນັ້ນແລ້ວ ໄປເກີດສູ່ພະອະນາຄາມີ ພົມມະໂລກຫ້າຊັ້ນອີກ ບາດນີ້ ສຸດທາວາດຫ້ານັ້ນນະ ເມື່ອສິ້ນຈາກສຸດທາວາດແລ້ວ ບາງທີກໍກ່ອນໝົດອາຍຸ ກໍນິບພານເລີຍ ບາງຄົນ ບາງທີກໍໄປທີລະລຳດັບລຳດັບ ຈົນເຖິງອະກະນິດຖະກາ ກໍຈັ່ງສູ່ນິບພານເລີຍ ນີ້ເປັນແບບນີ້ ນີ້ຄືທານເຖິງນິບພານໄດ້ ທານແບບນີ້. ບັດນີ້ພວກເຮົາບໍ່ເຮັດແຄ່ນີ້ແລ້ວ ເຮົາຊິບໍ່ຍ່ອນຍໍກວ່າເກົ່າບໍ່ເນາະ? ທານກໍບໍ່ຫວັງຜົນໃນທານ ແລ້ວທຸກຄົນກໍມີພາວະນາໄປໃນໂຕພ້ອມ ສິນແມ້ບາງຄັ້ງມັນອາດຊິບົກຜ່ອງມັນນະ ແຕ່ວ່າເມື່ອໃດກໍຊ່າງ ທີ່ເຮົາຢູ່ກັບລົມຫາຍໃຈ ຊົງຊານ ຊົງອຸນາໂລມໄດ້ນີ້ ຈັກລະ ຈັບຈຸດອຸນາໂລມໄດ້ ຫຼື ຊົງຊານດ້ວຍອານາປານສະຕິ ເພັ່ງຢູ່ໃນລົມຫາຍໃຈເຂົ້າອອກ ເມື່ອເພັ່ງໃນລົມຫາຍໃຈເຂົ້າອອກແລ້ວ ປະຄອງເອົາໄວ້ ປີຕິຍ່ອມເກີດ ເມື່ອປີຕິເກີດ ແນ່ ມັນກໍເປັນອຸເບກຂາເຂົ້າມາເລີຍວ່າ ຈິດໜຶ່ງກໍວ່າ ສອງຢ່າງ ທານກໍບໍ່ເອົາ ທານກໍບໍ່ຫວັງຜົນໃນທານອີກ ເຫັນບໍ່? ທີສອງກໍຊົງຊານອີກ ເພື່ອບໍ່ໃຫ້ຈິດຄິດມາກຟຸ້ງຊ່ານ ຈັກບໍ່ລະ? ຈິດຕົວນີ້ກໍເລີຍເຂົ້າສູ່ລະກຸສົລະສັງກັບປະຕົວະ ຈັ່ງຊັ້ນແລ້ວ ມັນເລີຍເກີດກາຍເປັນສິ່ງທີ່ຄິດດີ ຈັກວ່າບໍ່ໄດ້ຄິດເລວດອກ ພວກເຂົາຈັ່ງຊີ້ ຈັ່ງຊັ້ນ ສອງຢ່າງແລ້ວ ເມື່ອຄົນເລີ່ມຕົ້ນເປັນແລ້ວ ຂັ້ນທີໜຶ່ງ ຂັ້ນທີສອງກໍເປັນເອງ ຂັ້ນທີສາມກໍເປັນເອງ ຂັ້ນທີສີ່ເອງ ຫ້າ ຫົກ ເຈັດ ແປດ ເອີ້ນວ່າສະມາບັດແປດ ເປັນເອງດອກ ຂໍໃຫ້ທຸກຄົນເລີ່ມຕົ້ນເປັນເທົ່ານັ້ນເຖາະ ນອກນັ້ນເຂົາຊິເປັນເອງ ປຽບທຽບ ຄຳວ່າເຂົານີ້ຄືເຮົານັ້ນແຫຼະ ນອກນັ້ນມັນຊິເປັນເອງ ເຮົາມີໜ້າທີ່ຮູ້ຢູ່ກັບມັນ ມັນໃດ ມັນຄວາມຮູ້ສຶກ ມັນໃດ ມັນຄວາມຄິດ ມັນໃນເຈົ້າຂອງນີ້ແຫຼະ ແມ່ນຜູ້ອື່ນດອກ ມັນກໍໃນອາດຕະມັນເຈົ້າຂອງເອງນີ້ແຫຼະ ນັ້ນແຫຼະ ໃຫ້ເບິ່ງອາລົມຂອງຕົນ ທຸກຄົນຖ້າເປັນຂັ້ນທີໜຶ່ງແລ້ວ ມັນກໍເລື່ອນຂັ້ນທີສອງ ເປັນຂອງມັນເອງ ອັນນີ້ ມີຈຸດໝາຍແລ້ວເດ້ບັດນີ້ ຄືບໍ່ຈະເກີດ ເພາະວ່າເຫັນຊັດເຈນແລ້ວຄວາມທຸກ ເວົ້າເນັ້ນຢ້ຳແໝ ຄວາມເກີດເປັນທຸກ ຄວາມແກ່ເປັນທຸກ ຄວາມເຈັບໄຂ້ໄມ່ສະບາຍເປັນທຸກ ຄວາມພັດພາກຈາກສິ່ງທີ່ຮັກກໍເປັນທຸກ ຢາກໄດ້ສິ່ງໃດແລ້ວບໍ່ໄດ້ດັ່ງໃຈເປັນທຸກ ຄວາມຕາຍເປັນທຸກ ແມ່ນບໍ່ລະ? ມັນເຫັນຊັດເຈນແລ້ວ ເກີດເປັນຫຍັງກໍຕາຍນີ້ ເພິ່ນສະແດງຢູ່ຊຸມື້ຊຸມື້ ລວຍກໍຊ່າງທໍ້ ລວຍກໍຕາຍຄືເກົ່າເນາະ ໄປກິນເຂົ້າແຄ່ອີ່ມເໝືອນກັນກັບຄົນທຸກ ຄົນຍາກຄົນຈົນ ຈົນກໍຕາຍ ລວຍກໍຕາຍ ຖ້າມັນລວຍ ວ່າມັນມີເງິນຊື້ໄດ້ທຸກຢ່າງ ຊື້ແໝ ຊື້ຄວາມບໍ່ປ່ວຍໄດ້ບໍ່? ຊື້ຄວາມບໍ່ໃຫ້ປ່ວຍເລີຍ ຊື້ຄວາມບໍ່ໃຫ້ແກ່ຊະລາເລີຍ ຊື້ຄວາມບໍ່ໃຫ້ເຈັບ ເບິ່ງດູເອົາ ຍ່າງໄປເຕະມີດມັນກໍບາດເຈັບຄືເກົ່າຕົວະ ແຕ່ວ່າຊື້ໄວ້ແລ້ວບໍ່ໃຫ້ເຈັບນີ້ ເອົາ ຖ້າມຶງຊື້ໄດ້ ຊື້ບໍ່ໃຫ້ຕາຍ ເບິ່ງດູເອົາ ແນ່ ບໍ່ໄດ້ ນີ້ຄືຄວາມຈິງ ນີ້ລະທຳມະ ກໍຄືຄວາມຈິງແບບນີ້ ຄົນຈົນກໍເໝືອນກັນ ຄົນລວຍກໍເໝືອນກັນ ບໍ່ຕ່າງກັນອະໄລເລີຍ ເກີດມາຕາຍສະເໝີກັນນີ້ ສະນັ້ນ ດີທີ່ພວກເຮົາເກີດມາເປັນຄົນຈົນ ເຂົ້າໃຈບໍ່ລະ? ດີເດ້ ພລິກອອກມາທາງນີ້ເລີຍຕົວະ ພລິກອອກມາທາງ ດີແລ້ວແຫຼະ ຖ້າກູລວຍ ຈັກວ່າກູຊິຫຼົງຕົນເອງ ກູຊິເຮັດຫຍັງໄປທົ່ວທີບ ກູຊິຂ້າຄົນກວ່ານີ້ກໍບໍ່ຮູ້ ກູຊິເອົາປຽບຄົນຍິ່ງກວ່ານີ້ ຄົນລວຍເດ້ທີ່ມັນໂກງຄົນໄດ້ຫຼາຍກໍເລີຍ ຖ້າເວລາມັນທຳເລວທຳຊົ່ວ ມັນເລວຍິ່ງກວ່າສັດອີກ ແມ່ນບໍ່ລະ? ຄົນຈົນໆຍັງບໍ່ກ້າເຮັດເດ້ເນາະ ຍັງມີຄວາມວ່າຈົນນີ້ບີບບັງຄັບໄວ້ໃຫ້ອົດໃຫ້ທົນຢູ່. ເໝືອນກັນຢ່າງໜຶ່ງ ປຽບຈາກຄົນພິການເດີ ຢ່ານ້ອຍໃຈ. ພລິກວິກິດນັ້ນນະເປັນໂອກາດດີແລ້ວທີ່ພວກເຈົ້າພິການ ພວກເຈົ້າກໍຄິດໃຫ້ມັນຜ່ອນອາລົມລົງມາຕົວະ ແມ່ນບໍ່ລະ? ຖ້າຕອນທີ່ຄິດຢູ່ນັ້ນ ເວລາສູນໂມໂຫໃຫ້ຄົນນັ້ນຄົນນີ້ ກູຊິຂ້າມຶງເດ້ ແຕ່ວ່າມັນຄາພິການຂ້າບໍ່ໄດ້ ເຂົ້າໃຈບໍ່ລະ? ສູ້ເຂົາບໍ່ໄດ້ ໄປລັກຂອງເຂົາບໍ່ໄດ້ ໄປກິນເຫຼົ້າເມົາຢາ ຄຸຍໂວ້ໂອ້ອວດກັບໃຜກໍບໍ່ໄດ້. ກໍພລິກວິກິດຕົວນີ້ເປັນໂອກາດ ແມ່ນບໍ່ລະ? ພໍດີແຫຼະ ມັນກໍເລີຍກາຍເປັນຄວາມພິການບັງຄັບໃຫ້ເປັນຜູ້ມີສິນ ພຽງແຕ່ວ່າຂາດເຈດຕະນາຊື່ໆ ເຂົ້າໃຈບໍ່ລະບາດນີ້? ບາດນີ້ຕັ້ງໃຈເຂົ້າມາເປັນການເຈດຕະນາວ່າຕໍ່ໄປນີ້ກູຮັກສາສິນຕົວະ ຮັກສາໝ່ອງໃດ? ກາຍມັນຮັກສາຢູ່ແລ້ວ ເພາະວ່າມັນໄປລັກຂອງເຂົາບໍ່ໄດ້ ໄປຂ້າເຂົາບໍ່ໄດ້ ໄປປຸ້ນຈີ້ອັນນັ້ນນີ້ ກິນເຫຼົ້າເມົາຢາອັນນັ້ນ ເຂົາກໍໄປເອີ້ນແລ້ວຄົນພິການເນາະ. ຢ່າໃຫ້ມັນສະຕິພິການຕິບາດນີ້ ຢ່າໃຫ້ປັນຍາພິການຕິ ພິກອອກມາເລີຍຕົວະ ດີແລ້ວ ນີ້ມັນບັງຄັບທາງອ້ອມ ເຫຼືອແຕ່ເຈດຕະນາ ນີ້ ມັນກໍເປັນຂອງມັນຂຶ້ນມາເອງດອກບາດນີ້. ແລ້ວກໍການເຫັນອະລິຍະສັດກໍເຫັນໄດ້ຄືກັນນັ້ນຕົວະ ແມ່ນບໍ່ລະ? ແຕ່ວ່າແມ້ເກີດເປັນທຸກ ເກີດແກ່ເປັນທຸກ ຄົນເຮົານີ້ສຸດແລ້ວທຸກຢູ່ໃສ ກໍທຸກຢູ່ໝ່ອງຄວາມຄິດເຮົານີ້ໜຶ່ງເດ້ ແມ່ນບໍ່ລະ? ຖ້າວາງເປັນມັນຊິເອົາທຸກມາຈາກໃສຕົວະ. ນັ້ນແຫຼ້ວ ສຳລັບຄົນພິການ ພວກເຈົ້າຢ່ານ້ອຍໃຈ ພວກເຈົ້າກໍຟັງທຳໄປນັ້ນເຖີດ ມັນກໍອາດສາມາດບັນລຸໄດ້ສະເໝີກັນນັ້ນແຫຼະ ຈັກບໍ່ລະ? ມີເດ້ລະ ຄົນພິການບັນລຸທຳກໍໄດ້ ແມ່ນບໍ່ລະ? ນີ້ ກໍລູກຫວີດນັ້ນແຫຼະ ແຕ່ເຮົານະຕິດ ໄດ້ຟັງປະຫວັດອັນອີ່ພໍ່ໃຫຍ່ບົວແດ່ ນີ້ ມັນຫວີດບົວເພື່ອນ ເຂົາໄດ້ຮອດອະນາຄາມີຕົວະ ເວົ້າສ່ຳນັ້ນແຫຼະ ບໍ່ຕ້ອງໄປເອົາຫຼາຍ ສ່ຳນັ້ນກໍເອົາເຖາະນາເນາະ ມັນບໍ່ມີແລ້ວ ມື້ນັ້ນກໍມື້ໃຈຂາດ ເອີ້ນວ່າຫັນເລີຍແລ້ວ ກໍຕາຍມື້ນັ້ນເດ້ລະ ຄາລະວາດບັນລຸ ນັ້ນແຫຼະ ໃນຕຳລາບໍ່ອຶດດອກ ຄົນບໍ່ອ່ານນຳ ເວົ້າໄປກໍສ່ຳນັ້ນ ຄືນັກຈັດລາຍການວິທະຍຸ ເວົ້າຢູ່ຜູ້ດຽວ ເວົ້າຜູ້ດຽວ ຫົວຜູ້ດຽວ ດ່າຢູ່ຜູ້ດຽວນີ້ແຫຼະ ແຕ່ວ່າດ່າຜູ້ອື່ນເດ້ ບໍ່ດ່າເຈົ້າຂອງ. ນັ້ນແຫຼະ ສຳລັບຄົນພິການເດີ ຄົນປ່ວຍກັບຄົນພິການກໍບໍ່ຕ່າງກັນດອກເດີ ບາດນີ້ພວກເຈົ້າເຮັດຫຍັງບໍ່ໄດ້ແລ້ວ. ຄົນທີ່ດູແລຄົນປ່ວຍ ບໍ່ວ່າຊິເປັນດູແລພໍ່ແມ່ເຈົ້າຂອງ ຫຼື ຍາດໆ ຫຼື ໃຜກໍແລ້ວແຕ່ ພະຍາຍາມຍັດຢຽດທຳມະນີ້ແຫຼະໃຫ້ໂລດ ມັນໜີບໍ່ໄດ້ດອກ ເປີດບລູທູດໃສ່ໂລດ ລຸກໄປບໍ່ໄດ້ແຮງແລ້ວຕົວະ ແຕ່ມັນຢູ່ສະເພາະທີ່ນອນເຈົ້າຂອງເອງ ກໍເຂົ້າໃຈບໍ່ລະ? ຍັດຢຽດເຂົ້າໄປໂລດ ເດືອນໜຶ່ງມັນຊິບໍ່ຊຶມເຂົ້າຈັກໜ້ອຍຢູ່ ເອົາໄປເອົາມາ ເອົາ ເປີດນັ້ນ ກູຟັງໃຫ້ສູຫັ້ນຕົວະເນາະ. ເຈົ້າຂອງໄປເຮັດຫຍັງບໍ່ໄດ້ແລ້ວແໝ ຟັງໄປຟັງມາ ເພິ່ນເວົ້າໄປ ເພິ່ນເທດໄປເທດໄປນີ້ ກໍຮູ້ຈັກອັນໃດຄວນ ອັນໃດບໍ່ຄວນ ຮູ້ຈັກກາລະເທສະ ເທສະນາແປວ່າບອກ ແປວ່າສອນ ວ່າສິ່ງນີ້ຄວນ ສິ່ງນີ້ໄມ່ຄວນ ໃຫ້ຮູ້ຈັກ ໃຫ້ຮູ້ເຫດ ໃຫ້ຮູ້ຜົນໃນປັດຈຸບັນ ມັນກໍນ້ອມເຂົ້າມາຄິດເອງຕົວະ ແມ່ນຂອງເພິ່ນເດ້ເນາະ ກູແນ່ ກູໄປເຮັດຫຍັງບໍ່ໄດ້ ກູເບິ່ງລົມຫາຍໃຈໄປຊາມຕາຍຊັ້ນຕົວະແນ່ ມັນກໍໄປຂອງມັນຈັ່ງຊັ້ນແຫຼະ. ນີ້ແຫຼະ ພໍ່ແມ່ຜູ້ໃດເພິ່ນໄປບໍ່ໄດ້ແລ້ວກໍເປີດໂລດ ອັດໃສ່ໃນຫັ້ນແຫຼະ ຟັງໄປຟັງມາກໍສັດທາເອງດອກ ຄືຕັ້ງແຕ່ກີ້ເຮົາທຽບໃສ່ເຮົາເອງເດີ ບໍ່ມີຜູ້ໃດມັກຫຼວງພໍ່ເດ້ຢູ່ນີ້ ມີແຕ່ຊັງເນາະ ພະອີ່ຫຍັງເວົ້າບໍ່ມ່ວນ ບໍ່ເໝາະສົມໝັ້ງ ບໍ່ຄວນໝັ້ງ ໂອ້ຍ ສາລະພັດ ແລ້ວແຕ່ ເອົາໄປເອົາມາ ມັນພັດມາຫາເຮົາພີ້ເນາະ ມັນຍອມຮັບເດ້ບາດນີ້ ເວົ້າໄປເວົ້າມານີ້ມັນຖືກກູເບິດ ກໍວ່າເດ້ ມານຳເວົ້າບໍ່ມ່ວນນີ້ເດ້ລະ ຫຼາຍໆຄົນ ເປັນຈັ່ງຊັ້ນຕົວະ ຖ້າບໍ່ທິ່ມແທງມັນຊິເຈັບປວດກວ່າຄົນນີ້ແໝເນາະ ຈັ່ງຊັ້ນຕົວະ ຕ້ອງທິ່ມແທງມັນເຈັບປວດ ເມື່ອເຈັບປວດແລ້ວມັນກໍເຫັນຕົວະ ເຫັນເຈົ້າຂອງນັ້ນແຫຼະ. ຈັ່ງຊັ້ນ ຄົນຍອມ ເວົ້າບໍ່ເປັນດອກເດີ ນັ້ນ ອີຫ່ານີ້ໂລດເດ້ ກູຊັກເລີຍ ແລ້ວແຕ່ຫີແມ່ມຶງໂລດເດ້ ເວົ້າລາມົກອີກວ່າຊັ້ນ ບາດພວກຜູ້ຍິງເວົ້າກັນນະ ອັນລຸງຫຳ ພໍ່ໃຫຍ່ຫຳ ບໍ່ວ່າລາມົກບໍ? ຖ້າວ່າອີຫີ ຊິບໍ່ໄດ້ບໍເນາະ ຊັ້ນຕົວະ ເວົ້າແບບເປັນຕາຊັງວ່າເດ້ບັດນີ້. ເຈົ້າຂອງເວົ້າຕິດປາກຈົນຊິນ ນັ້ນແຫຼະພວກລຶ້ງ ແມ່ນບໍ່ ແທັກຊີວ່າບໍ່? ຂະໜາດເປັນປູ່ ຫຼືວ່າປູ່ຫຳຢູ່ ແຕ່ວ່າເນນກໍເນນຫຳເນາະ ເປັນເລື່ອງປົກກະຕິຂອງເຂົາເດ້ນັ້ນ. ຖ້າວ່າອີຫີນີ້ຄືບໍ່ວ່າເນາະ ມີຢູ່ບໍ່ ປາຫີ ມີຢູ່ບໍ່? ບໍ່ມີ ຄືບໍ່ເວົ້າເນາະ. ບໍ່ໄດ້ວ່າເຮົາເວົ້າລາມົກເດ້ ເຈົ້າຂອງເວົ້າຈົນຕິດປາກ. ພວກຫຍາບພວກໜານີ້ເນາະ ແມ່ນບໍ່ ແທັກຊີເພິ່ນວ່າ. ເປັນພະແລ້ວກໍຕ້ອງຫຍັງ ຫຼວງພີ່ຫຳ ອາຈານຫຳ ຍັງມີເວີຍ ຊັ້ນແຫຼ້ວ. ມີຄົນວ່າເຮົາຈັ່ງຊີ້ ວ່າກໍຊ່າງແມ່ງແລ້ວ ສາຄົນເນາະ. ນັ້ນແຫຼະ ນ້ອມເຂົ້າມາໃສ່ເຈົ້າຂອງເອງທີ່ເພິ່ນເທດ ຫຼືຄົນມີໜ້າທີ່ດູແລຄົນປ່ວຍ ຫຼືພໍ່ແມ່ແກ່ຊະລາບໍ່ປ່ວຍກໍຊ່າງ ກໍເປັນໂລກຄືເກົ່າລະ ໂລກຫຍັງ ໂລກຊະລາ. ບໍ່ມີອີ່ຫຍັງຊິດີກວ່ານັ້ນແລ້ວ ກໍເອົາຕົວນີ້ຕົວດີໃຫ້ ເໝືອນກັນລະກັບພໍ່ແມ່ ຖ້າປາດຖະໜາ ແລະ ຫວັງດີແກ່ລູກຈິງໆ ເອົາທຳມະນີ້ໃຫ້ເຂົາ ຄ່ອຍໆແຊກຊຶມ ຫຼືຫາກຸສະໂລບາຍ ພາເຂົ້າວັດ ພາໄປທ່ຽວວັດຕົວະສາກ່ອນ ນັ້ນໆນີ້ໆໄປເລື້ອຍ ພາເຮັດໄປເລື້ອຍ ນັ້ນແຫຼ້ວ ມັນກໍຄ່ອຍຊຶມເປັນອຸປະນິໄສເອງດອກ. ມັນຕ້ອງທຳໃຫ້ເກີດຂຶ້ນສາກ່ອນເດ້ ຈັກບໍ່? ແມ່ນຢູ່ດີໆຊິໄປໄດ້ໄປເລີຍເດ້. ອັນທີ່ເຮົາເຫັນວ່າໃນຕຳລາຟັງທຳທີດຽວບັນລຸເລີຍ ໂອ້ຍ ເຂົາຝຶກຫັດມາແຕ່ເທົ່າໃດເປັນອະສົງໄຂແລ້ວເດ້ນັ້ນນະ ເຊື່ອຊິປົວໄປເລີຍແບບນັ້ນນັ້ນນະ. ທຸກຢ່າງມັນຈະມີເຫດໃຫ້ເກີດສາກ່ອນ ບໍ່ແມ່ນວ່າຢູ່ດີໆຊິໄປໄດ້ ໄດ້ມາພໍແຮງແລ້ວ ແຕ່ຫຼາຍພົບຫຼາຍຊາດແລ້ວ ມັນຄາອັນໃດອັນໜຶ່ງເທົ່ານັ້ນເອງ. ແລ້ວຖ້າເຮົາບໍ່ຝຶກຫັດເລີ່ມຕົ້ນແຕ່ດຽວນີ້ ຊິໄປເລີ່ມຕົ້ນຍາມໃດ? ຍັງບອກວ່າຢ່າພາກັນປະໝາດ. ມີຄວາມດີອັນໃດເພິ່ນພາເຮັດກໍເຮັດໄປເຖາະ ເພາະວ່າເຈົ້າຂອງເຮັດບໍ່ເປັນ ກໍຕ້ອງເຊື່ອເພິ່ນວ່າຈັບຫຼັກດຽວໂລດ. ຖ້ານຳຄູບາອາຈານດຽວກໍຢູ່ຜູ້ດຽວນັ້ນແຫຼະ. ມັນເບື່ອແລ້ວມັນໂດດໜີດອກ ບໍ່ແມ່ນໂດດໜີໄປຫາຜູ້ອື່ນເດ້. ຕັ້ງໝັ້ນໃນອັນດຽວນີ້ໂລດ. ເຮົາເໝືອນກັນກັບເຮົາຝຶກຢູ່ດຽວນີ້ແຫຼະ ວ່າຊົງຊານຈະເລີນຊານໂດຍອານາປານສະຕິ ກໍຢູ່ແຄ່ອານາປານສະຕິ ກໍຢູ່ແຄ່ລົມຫາຍໃຈ ຢູ່ແຄ່ຄວາມຮູ້ສຶກໃນກາຍ ເອົາຕາມນີ້ໂລດ. ເມື່ອມັນເຕັມມັນເຖິງຂອງມັນ ມັນປ່ອຍວາງຂາດຂອງມັນເອງດອກ. ໂອ້ຍ ວິຊານັ້ນດີກວ່າ ໄປຝຶກມະໂນມະຍິດທິດີກວ່າ ໄປຝຶກຍຸບໜໍພອງໜໍດີກວ່າ. ສະເໝີກັນເບິດ. ຖ້າຜູ້ໃດເຮັດອັນໃດອັນໜຶ່ງ ເວລານັ້ນແຫຼະ ມັນຊິສະສົມຂອງມັນເອງ ເມື່ອເຕັມຂອງມັນເອງ ມັນກໍດີດອອກເໝືອນກັນ ບໍ່ໄດ້ຕ່າງກັນເລີຍ. ກຳມະຖານມີຕັ້ງ 40 ຢ່າງພຸ້ນເດ້ ແມ່ນບໍ່ລະ? ນັ້ນແຫຼ້ວ ມີ 40 ຢ່າງ. ເພິ່ນພາວະນາພຸດໂທ ເຫັນບໍ່? ພຸດທານຸສະຕິ ກະພຸດໂທ ພຸດໂທຢູ່ຫັ້ນ. ພວກເຈົ້າຢ່າໜີອອກຈາກຄຳວ່າພຸດໂທຕະຫຼອດ 24 ຊົ່ວໂມງ ຕະຫຼອດຈົນເຖົ້າຕາຍພຸ້ນນະ ລອງເບິ່ງແໝ່ ມັນກໍໄດ້ເໝືອນກັນນັ້ນແຫຼະນະ. ຖ້າວ່າພຸດໂທກໍເລີຍແນ່ ໄປຈັ່ງຊັ້ນຕົວະ. ຖ້າຜູ້ຍຸບໜໍພອງໜໍກໍເອົາຢູ່ຫຼັກດຽວນັ້ນແຫຼະ ຢ່າໂດດພຸ້ນໂດດພີ້ ມັນສອງໃຈ ເຫັນບໍ່? ສອງໃຈ ສາມໃຈ ສີ່ໃຈ ເອົາມາເລີຍ ຕັນຫາຂວາງຂອງເບິດ. ນັ້ນແຫຼະ ແລ້ວເຮົາເອົາລົມຫາຍໃຈໂລດ. ນີ້ກໍອານາປານະສະຕິ. ບາດນີ້ເອົາຕາມພຸດທະເຈົ້າເພິ່ນວ່ານີ້ ເປັນພີ່ຊາຍໃຫຍ່ທັງເບິດເລີຍ. ນອກນັ້ນເປັນນ້ອງມັນເບິດ ອັນທີ່ເວົ້າມານີ້. ຈັ່ງຊັ້ນແລ້ວ ເພາະເປັນສິ່ງທີ່ບໍ່ຕ້ອງໄປເພິ່ງພາອາໄສໃຜ ຢູ່ໃນເຮົາ ຢູ່ແຄ່ສະຕິຂອງເຮົານຶກເຂົ້າມາແຄ່ນັ້ນເອງເດ້. ຈັ່ງຊັ້ນລະ ແຕ່ກຳມະຖານຢ່າງອື່ນນະ ພຸດໂທ ຫຼື ພຸດທານຸສະຕິ ຍັງອາໄສຄຳບໍລິກຳນັ້ນ ແມ່ນບໍ່ລະ? ທຳໂມກໍເໝືອນກັນ ສັງໂຄກໍເໝືອນກັນ ແນ່ ຈັ່ງຊັ້ນລະ. ຈາຄານຸສະຕິ ສີລານຸສະຕິ ເທວະຕານຸສະຕິ ກໍໄລ່ໄປຕິບັດນີ້ ຈົນເຖິງມະລະນານຸສະຕິ ແລ້ວມາອຸປະສະມານຸສະຕິ ນີ້ອະນຸສະຕິ 10. ອະນຸແປວ່ານ້ອຍ ຖອຍຫຼັງຕາມ ແນ່ ລະລຶກນຶກເຖິງຕາມເລັກຕາມນ້ອຍ ຕາມເຫດຕາມປັດໄຈ ເອີ້ນສະຕິ 10. ບັດນີ້ກໍອີກອັນໜຶ່ງກໍຄືອະສຸພະ ແມ່ນບໍ່ລະ? ອະສຸພະ 10 ກໍວ່າໄປເດ້ບັດນີ້. ຕ້ອງໄປຈຳພາບຫົວກະໂຫຼກຄົນນັ້ນ ຈຳພາບມືແຂນຂາດ ຕາຍໃໝ່ຕາຍເກົ່າ ຕາຍມີນ້ຳໜອງເລືອດສີແດງ ຫຼືເປັນກະດູກມ້າງ ເປັນທອງຄຳມ້າງ ເປັນ 10. ບາດນີ້ກະສິນ 10 ຕ້ອງໄປອາໄສກະສິນອີກ ພາສາໃຊ້ນິມິດພາບ ຫຼືເອົາພາບມາເຮັດ ເປັນສີເພັງ ສີໝອງ ສີຈ້ອງ ດິນນ້ຳໄຟລົມ ກໍວ່າໄປ ສີຂຽວ ສີເຫຼືອງ ສີແດງ ຈັ່ງຊີ້ນະ ດິນນ້ຳໄຟລົມ ຂຽວ ເຫຼືອງ ແດງ ໄລ່ໃສ່ກັນເປັນສີ ຮູບປະຊານສີ່ ຮູບປະຊານສີ່ ແນ່ ແລະ ເປັນວ່າຊົງຄົມວິຫານເປັນສິ່ງທີ່ເຮົາເຮັດຢູ່ນີ້ມັນຄົບເບິດແລ້ວເດ້. ຊົງຄົມວິຫານກໍຢູ່ໃນນີ້ເດ້ ຄົມວິຫານສີ່ຢູ່ໃນນີ້ ຢູ່ໃນລົມຫາຍໃຈເຂົ້າອອກ. ຈິດບໍ່ຄິດທີ່ມັນຈະທຳຮ້າຍບຽດບຽນໃຜ ເປັນເມດຕາບໍ່? ກາຍແລະວາຈາເວົ້າໄປເປັນກະລຸນາບໍ່? ແລ້ວກໍຈິດມັນເປັນກຸສົນລະສັງກັບປະຢູ່ແລ້ວ ເປັນມຸທິຕາບໍ່? ແລ້ວຊົງທານໄວ້ເປັນອຸເບກຂາບໍ່? ມັນກໍຢູ່ໃນນີ້ ຢູ່ໃນລົມຫາຍໃຈເຮົານີ້ ເປັນບາລະມີ 10 ຢູ່ໃນນີ້ ວິຫານສີ່ຢູ່ໃນນີ້ ຄົບສູດໝົດທຸກຢ່າງເລີຍ. ທີ່ມີລິດມີເດດ ຂອງແຖມກໍຢູ່ໃນນີ້ແຫຼະ. ເພາະແບບນັ້ນ ມັນຢູ່ໃນນີ້ແຫຼະ ຢູ່ໃນລົມຫາຍໃຈເຮົານີ້. ເອີ້ນວ່າເອົາຫຼັກດຽວ ເອົາແນວດຽວໂລດເດີ ເຮັດບຸນ ບຸນ ຄູບາອາຈານ ຖ້າສອນທີ່ສຸດຂອງເຂົາເຈົ້າລົງນິບພານ ເອົາຜູ້ດຽວ ເຂົາເຈົ້າໂດດໄປໂດດມາເອງ ແລ້ວກໍເກາະເທົ່ານັ້ນ. ແຕ່ວ່າດູຖູກເກົ່າ ແຕ່ວ່າຢ່າລືມ ເລື່ອງນັ້ນລະ ຄວາມການເຈົ້າຂອງເອງ ຄູບາອາຈານດີເຂົາເລີຍ. ເຮົາຖາມ ເຫັນໄປຢູ່ນຳຄູບາອາຈານ ເຮີ້ຍ ແມ່ມຶງກໍ ມຶງບໍ່ເບິ່ງມຶງເນາະ ແລ້ວເຮົາບໍ່ເວົ້າ ບໍ່ຮັບເດ້ແນວນັ້ນ. ເປັນຈັ່ງໃດ?